གཟིགས་མཁན་གསན་མཁན་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་ཚང་མའི་སང་གོ་མ་ད་གསར་སྤེལ་ལི་གེ་པ་ང་ཏི་གྲོགས་པོ་གུན་ལ་ཐུགས་རྗེ་ཆེ་ཞུ་ཨིན། དེ་རིང་ག་ཡང་ཡང་ང་ཞེ་བོ་དེ་འདུག་ག་ཅིག་པོ་སྐྱོད་ཅེས་པོ་ལ། ཏེ་ནེ་མི་མང་སི་དོན་ཚེག་ལ་དྭགས་སི་གཞུང་ང་ཕན་ཅེས་སི་དོན་ཚེག་ནམ་ཡོད་ན་ང་ཞེ་ངེ་ཞ་ཨི་ཀ་སྐྱོད་ཞུ་བ་ཏེ་ན་ནང་བཞིན་ངེ་ཞ་སྐྱོད་འདུག། ཏེ་ཕི་ཡ་ཐུགས་རྗེ་ཆེ། ཏེ་ནེ་མདང་ང་ཏང་ཚང་མ་རྒྱུས་ཨིན་ནོག། ཁལ་སེ་ས་ཀྱད་དི་ཨི་རྙོག་དྲའི་ཀ་ཀུ་ཅོ་ཆེན་ཅིག་ཨིན་ནོག་ལེ། མ་ནེ་ད་ཀུ་ཅོ་མ་མགྱོགས་པ་ཆ་གོ་ཤེས་ཡོད་པིན་ཧ་ལེ། ཟླ་ཁ་ཅིག་གི་སྔན་ནེ་ཕར་ལ་ང་ཞེ་བློག་པྲེ་སི་ཌེནྚ་སྐུ་མདུན་ནི་ཀ་ནེ་འཇིགས་མེད་སྐུ་མདུན་ནི་ཨི་སྐོར་ལ་མོལ་ལེན་བཞུགས་ཏེ་ཨིན་པིན། ཨིན་ནའང་སུའང་ཏེ་ཀ་མོལ་མཁན་ཅིག་མ་སྐྱོད། ཏེ་གཟིགས་ས་ལ་སྐྱོད་དོ་ཨང་ཟེར་འདུག། ཨིན་ནའང་མི་མང་ཚུགས་པ་ཨི་སྤེ་ར་མ་ནེ་སླེབས་མ་ཐུབ། མདང་ཏེ་ནེ་ང་ཏང་ཚང་མ་ཚང་མའི་སང་ཧ་ལ་ད་ལ་དྭགས་པ་གུན་ལ་བཀྲ་ཤིས་བདེ་ལེགས་ཞུ་ཨིན། མང་ལུགས་སི་ཚིར་ཀ་ཟེར་མཁན་པོ་ཀ་ཟུག་ཤིག་འགྲུལ་ལ་ནོག། ཏེ་བོ་མདང་ངེ་ཞ་ཚང་མའི་མདུན་ལ་ངེ་ཞ་ཚང་མས་ཏེ་བོ་གཟིགས་ཏེ་ཡོད། ཏེ་ནེ་མི་མཐུན་པའི་སྡེ་ཟེར་མཁན་པོའི་ང་ཞ་ཙོགས་སི་ཨོ་པོ་ཟི་ཤན་པར་ཊི་གུན་ནི་ཅི་རྙོག་དྲ་ཡོད་ནའང་ཏེ་སྐོར་ལ་ཐེ་ཚོམ་ཡོད་ན་ཏེ་བོ་མི་མང་སི་གཞུང་ང་ཁྱོང་ཅེས་པོ་ང་ཞེ་ལ་ཟིན་ནོག། ཏེ་ནེ་ཏེ་ཀ་ཅི་ཏོང་ཨིན་ནོག་མ་ནོག་ཟེར་སེ་ལ་ལ་རུ་ལིང་པར་ཊི་བོ་ཡོངས་ཏེ་ཏེ་བོ་ལ་ལན་སལ་དགོས་ས་ནོག། ཏེ་བོ་དང་མདང་ཁོང་ནི་བརྩོན་འགྲུས་མཛད་ཨ་ཀ་སྐྱོད་ཁོང་ཏེ་ཕི་ཡ་གོ་ཚང་མའི་སང་གོ་མ་ད་ CEC ས་ཧེབ་ནང་ཏེ་ནེ་ཁལ་སེ་ཀའུན་སི་ལར་སྐུ་མདུན་ལ་ད་ཐེ་རེ་མེ་རེ་སྐྱོད་ཅེས་པོ་ཧིང་ནེ་ཐུགས་རྗེ་ཆེ་ཞུ་ཨིན། སྐྱོད་པ་སང་ཨིན་ནའང་མང་ལུགས་སི་ཚིར་ཀ་ནོག་ལེ། ལ་དྭགས་པ་གུན་ལ་བཀྲ་ཤིས་བདེ་ལེགས། མང་ལུགས་སི་ཚིར་ཀ་ལྡེ་མོ་ཅོས་ཏེ་འགྲུལ་ལ་ལ་ངེ་ཞ་མཐོང་ངོན་ཅིག་ཨིན་ནོག། ད་ཨི་ཀ་སྤེ་ར་ཟེར་ཁ་ཅིག་ཟེར་དགོས་ཤེས་ཁག་ཅན་འདུག་ལེ། ང་ཞ་ཨིན་ན་བ་སྲུངས་ཏེ་ཡོད་པིན་ལེ། ཇ་ག་ཅིག་ཅིག་ག་ CEC ས་ཧེབ་སྐྱོད་ཅིག། ཇ་ག་ཅིག་ཅིག་ག་ཁལ་སེ་ཀའུན་སི་ལར་སྐྱོད་ཅིག། གོ་པ་གུན་སྐྱོད་ཅིག། ཨ་ལ་ལ་འོ་ལེ་རྒྱ་གར་པ་ཁོང་ཨང་སྐྱོད་ཅིག། ཏེ་ཚང་མ་ཀེམ་རའི་ཀ་ནམ་ཡོང་ཨིན་ཧེ་བསམ་སེ་ང་ཞ་སྲུངས་སེ་འདུག་སེ་ཡོད་པིན། ཏེ་བོ་དང་ཌན་ཌ་བབས། ཏེ་ནེ་བབས་སེ་སྟིང་ནེ་ཏེ་ན་ཁོང་ངིས་ཕུད་ད་མཛད་མཁན་ནི་བི་ཌིའོ་ནང་ང་མི་ཌི་ཡ་བརྒྱུད་དེ་ཕུད་ད་མཛད་མཁན་ནི་བི་ཌིའོ་ཁོ་རི་ནང་ང་ང་ཞེ་མདང་ཚུགས་པ་ཟེར་མཁན་ནི་སྤེ་ར་ཚང་མ་ཏེ་ནེ་ནང་ངོ་མ་ངེ་ཞེ་མདུན་ལ་བབས་ཏེ་ཡོད་ལེ། ད་ཏེ་བོ་ཀ་ཟུག་བབས་སེ་ནོག་ཅི་ནོག་ཀ་ནོག་ཞུ་བ་ལ་ངེ་ཞ་ཚུགས་པ་འཕྲོད་བཅུག་ག་ལ་དེ་རིང་ངེ་ཞ་ཨི་ཀ་སྐྱོད་ཞུས་པིན། ཏེ་ཕི་ཡ་ཏེ་ནེ་ཚང་མའི་སང་སྔན་ལ་ང་ཞེ་ཁལ་སེ་བློག་གི་པྲེ་སི་ཌེནྚ་འཇིགས་མེད་རབ་རྒྱས་སྐུ་མདུན་ཁོང་ངི་ཏེ་ནེ་གོ་མ་ནེ་ཕར་ལ་མོལ་ཏེ་ནོག། ཁོང་ངི་ཕེས་བུག་གི་ཀ་ངེ་ཞ་སྐྱོད་དེ་བི་ཌིའོ་གཟིགས་ས་མཛད། ཁོང་ངི་ཀ་ནང་ཏེ་སྤེ་ར་མོལ་ཏེ་མེད། ཀི་ཨིའུ་ནི་ BJP བཙོངས་ཏོག་ཧེ་ཟེར་ཏེ་མ་ནེ་ཟེར་ཏེ་མེད་ལེ། དེ་རིང་ཅི་ལྷོང་ན་ལྷོང་ཞིག་ངེ་ཞེ་ཅི་བཙལ་ན་བཙལ་ཞིག། ཁོང་ངི་ཅི་མོལ་ཏེ་ཡོད་ཟེར་མཁན་པོ་ཁོང་ངི་བི་ཌིའོ་ཀ་ཡོད་དེ་ནོག། ཡང་ལན་ཅིག་ཨི་རུངས་པོ་ནང་ཐུག་སྟེ་འགོ་འཛུགས་པོ་ཁོ་རང་གོ་མ་ང་ཞེ་བློག་པྲེ་སི་ཌེནྚ་ཁལ་སེ་ཏེ་ནེ་སྐུ་ཞབས་འཇིགས་མེད་རབ་རྒྱས་སྐུ་མདུན་ལ་ཞུ་ཨིན། ཏེ་སྐོར་ལ་ཙ་པིག་ཞིག་མི་མང་ལ་སལ་སལ་ཟེར་ཅེས། ཚང་མ་ལ་ཇུ་ལེ། ཏེ་ནེ་མི་ཌི་ཡ་པ་ཚང་མ་ཇུ་ཞུ་ཟེར་ན་ངེ་ཞེ་ཐུ་རུ་ང་མི་མང་ལ་མངོན་བཅུག་ཨིན་རག། ཁལ་སེ་རྙོག་དྲ་ཅི་ཕི་ཡ་བིང་ཟེར་མཁན་ནི་ཏེ་ཞུ་ལོན་པོ་མི་མང་ལ་མངོན་བཅུག་ཨིན་རག་ངེ་ཞེ་ཐུ་རུ་ལེ། སྔན་ལ་ཅི་སོང་ཟེར་ན་ཁོང་ནེ་བིལ་ཌིང་རྩིག་འདུག་པིན་ཧ་ལ་ལེ། བིལ་ཌིང་ཀོན་ཀྲིཊ་བིལ་ཌིང་རྩིག་འདུག་པིན། ང་ཅག་ཁོང་ལ་ཞུ་བ་ཕུལ་ལ་སོང་པིན་ཀི་ངེ་ཞ་དག་ས་རྩིག་ག་མ་མཛད། རུང་ཌི་མར་ཀེ་ཤན་ཆ་མ་ཆ་ནོག་ལེ། ཌི་མར་ཀེ་ཤན་མ་ཆ་ནོག། ངེ་ཞ་བིལ་ཌིང་རྩིག་ག་མ་མཛད་ཅི་ཡ་ཟེར་ན་ཅི་པ་ད་ཌི་མར་ཀེ་ཤན་སོང་སེ་ཨི་བིལ་ཌིང་པོ་ངེ་ཞའི་ནང་ཀོ་ཡོང་ད་ཡོང་མེད་ཟེར་མཁན་པོ་ཐེ་ཚོམ་ཟིན་ནོག། རུང་རྩིག་ག་མ་མཛད་ཟེར་ང་ཁོང་ལ་ཞུ་བ་ཕུལ་སྤིན་ལེ་གི་རི་པོང་ལ། ཁོང་ནི་ངའི་སྤེ་ར་མ་ན་ཁོང་ནི་སྣང་ང་མ་སལ་ཆ་ལ་ལེ། ཁོང་ནི་སྣང་ང་མ་སལ་ལ་ཁོང་ནི་བིལ་ཌིང་པོ་མ་ན་རྩིག་ཨིན་སོང་། ཏེ་ནེ་ཞག་ཁ་ཅིག་སྟིང་ནེ་ང་ཞ་ཚང་མ་ SDM ས་ཧེབ་ག་མཇལ་ལ་སོང་པིན། SDM ས་ཧེབ་ག་མཇལ་ལ་སོང་སྟེ་ SDM ས་ཧེབ་ཞུས་པིན་འོ་ཙོགས་ཙོགས་ཤིག་འདུག་ཧ་ལ་ལེ། མདང་ངེ་ཞ་མི་ཌི་ཡ་པ་ཨ་ན་ན་ང་ཞ་སྔ་ནེ་གོ་པས་མོལ་ལང་མོལ་འདུག། ཏེ་བིལ་ཌིང་རྩིག་ཙ་ན་ས་རི་ཡ་ཨིན་འགྲོ་སི་མེན་ཨིན་འགྲོ་ཕི་ལོག་པའི་མི་བཏང་འདུག་ལེ། ལེ་བར་བེ་ཤག་གི་རིབ་པེ་བཏང་འདུག་པིན། ལེ་ཀིན་སི་མེན་ན་ས་རི་ཡ་བོ་ཕི་ལོག་པའི་མི་ཞིག་བཏང་འདུག། འོ་ཏེ་སྤེ་ར་ CEC སྣང་ང་སལ་ལ་མི་རུག་དང་ཏེ་ན་གཟིགས་ས་ཧ་ལ་ལེ། ཏེ་སྟིང་ནེ་ང་ཞ་ SDM ང་ཞ་ཀོ་ཤན་བཏང་སྤིན་ལེ། SDM ང་ཞ་ཌའུཊ་ཨེ་རའིས་ཅོས་པིན། SDM ས་ཧེབ་དྲིས་པིན། SDM ས་ཧེབ་ང་དེ་རིང་ངེ་ཞ་ཚང་མའི་མདུན་ལ་ཏེ་ཙ་ན་ཀ་ཏན་ཝིར་བཞུགས་སེ་པིན། SDM ཐུགས་རྗེ་ཆེ་ཞུ་ཆ་རག་ལེ། ཁོང་ནི་ཊའིམ་ལི་ཨེག་ཤན་ནན་ཏེ་དང་མི་ཌི་ཡ་ནང་མོལ་འདུག། ཁོང་ནི་ཏེ་ཙ་ན་ཏེ་ཀ་སྟེ་བཏང་ལེ་བིལ་ཌིང་བི་ཀ། ལེ་ཀིན་དུག་ཀ་ཟུག་སོང་སྟེ་ང་ཞ་ང་མ་ན་ཐེ་ཚོམ་རག་དུ་རང་ཐེ་ཚོམ་རག། ཁོང་སྟེ་ཡོད་དེ་ཅིག་ན་ཁོང་ནི་ཏེ་བིལ་ཌིང་པོ་ཁ་ཌ་ཅོས་ལེ་ཨ་ཀེ། བིལ་ཌིང་ཁ་ཌ་ཅོས་སེ་སྟིང་ནེ་གི་རི་བིས་དོ་མོལ་ཏེ་བིལ་ཌིང་མེ་ན་ང་ཞ་སི་མེན་ན་ས་རི་ཡ་མེ་ན་བོར་ཆ་མེན། གི་རི་བི་པར་པས་ཕི་ཡ་མེན་བོར་ཆ་མེན་མོལ་ལ་ཁོང་ནི། ཞག་ཞིག་ང་རང་མོ་བཱଇལ་ཁུར་ཏེ་དག་ས་མོ་བཱଇལ་ནང་ངེ་ན་བི་ཌིའོ་ཡོང་ལེ། ཞག་ཞིག་ང་རང་མོ་བཱଇལ་ཁུར་ཏེ་ཏེ་བིལ་ཌིང་ནང་ཀོ་སོང་མིན་པ། མ་ན་ཁོའི་ཧོལ་སེལ་ལེ་ས་མན་ཚག་མ་ན་སྐང་སེ་འདུག་ལེ། ཌིའུ་ཏེ་ན་རི་ཕའིན་ཆུ་ཏེ་ཚང་མ་མ་ན་སྐང་སེ་འདུག་ལེ། ཏེ་ཐེ་ཚོམ་སོང་ལེ། ཏེ་ན་བིལ་ཌིང་ཆེན་མེ་ན་ཁོ་ནི་པར་ཊི་ཤན་མཛད་དེ་འདུག་ལེ། པར་ཊི་ཤན་མཛད་དེ་སའིཌ་ཅིག་པེ་ན་ཁོ་ན་ཨ་ཊེཆ་ཀི་ཅན་ཨ་ཊེཆ་བཱཐ་རུམ་ཅོ་ནེ་ཕུལ་རུམ་སེཊ་ཅོས་འདུག་ལེ། མདང་དེ་ན་ངས་དྲི་བ་རག་དེ་རིང་སི་ས་བ་ལེ། ཀམ་པི་ལེན་བཏང་མཁན་པོ་ང་། མདང་ཉེ་རང་བི་ཟིཊ་མཛད་ཅན་མིན་ན་ང་ཅི་ཅོ་མ་བོས་པིན་ལེ། ང་ལོན་ཅིག་སལ་སྤིན་ན་ང་ཡོང་ཆ་པིན། ང་ལན་ཉེ་རང་ལན་བཏང་ཆ་པིན་པ། དེ་རིང་ཡང་མི་ཌི་ཡ་པ་ལ་ཞུ་བ་ཕུལ་ལེ། དེ་ངེ་ཅག་ནང་ཁོ་བི་ཟིཊ་སལ་ཆོག་པ་ཅི་ཡ་བིལ་ཌིང་ནང་ཁོ་དང་ལེ། ངེ་ཅག་པུ་རུཕ་དགོས་ན་དག་ས་ངེ་ལ་དུ་རུང་ཡོད་ལེ་བི་ཌི་ཡོ། ངེ་ཅག་དུ་རུང་སར་ཀུ་ལེཊ་བཏང་ཆོན་ངེ་ལེ། དེ་ན་ནང་ཡང་པོ་ངེ་ RTI ཡང་ཕའིལ་ཅོས་པིན། RTI ཀོ་པི་ཡང་དེ་ཡང་དེ་ཀ་ཡོད་ལེ། 21 ཡིན་ན། 2021 ཡིན་ན་ལེ། མདང་ CEC ས་བིས་ཁོང་ལ་ཞུ་བ་ཕུལ་མཁན་པོ་ང་ 2021 ཡིན་ན་ཅོས་པིན་ལེ། ཁོ་ཡོད་ས། བིལ་ཌིང་ཁེ་ཤ་ཀ་སི་ཀིམ་ནང་ཁོ་ཡི་བིལ་ཌིང་བོར་ཚིག་སེ་ཡིན། བིལ་ཌིང་ངི་ནག་ཤ་ང་ཡར་བཏོན། བིལ་ཌིང་ངི་ཨེས་ཊི་མེཊ་བཏོན། ངེ་ཅག་ཚང་མ་ངས་ཕུལ་ཡིན་དག་ས། ངེ་ཅག་སྒོ་འཛོམས་ཤོད་ན། ད་དང་ཁོང་ནི་མོལ་ལུག་རེ་ཝེ་ནིའུ་ན་ངེ་ཅག་ཚང་མ་སྐོར་ཞུ་ན་འགྲིག་མོལ་ལུག་པ། རེ་ཝེ་ནིའུ་དང་མོལ་ལ་མི་ར་དེ་ནས་ལེ། ཌི་མར་ཀེ་ཤན་མ་ཆ་ན་རེ་ཝེ་ནིའུ་རི་ཀོར་ཌན་ཅི་ཡོང་ཅན་དེ་ནས་ལེ། དག་ས་ང་ཡ་དེ་ན་མོལ་ཏེན་དག་ས་དུ་རུང་ཡིན་ན་ང་ས་མེ་རག་ཡུ་ཐག་བཅད་དེ་ཡུ་དུ་རུང་སལ་སལ་ཞིག་མ་ཆ་ནོག་ལེ། དུ་རུང་ཡིན་ན་ངེ་ཅག་ཌི་མར་ཀེ་ཤན་མཛད། ཌི་མར་ཀེ་ཤན་མཛད་དེ་དུ་རུང་ཅི་པ་ད་བིལ་ཌིང་དུ་རུང་ཤོར་མེད་དོ་ནོག་ལེ། ཌི་མར་ཀེ་ཤན་མཛད་དེ་མེད་ང་ཏང་པ་ཏ་ཆ་ཆ་ཡིན་མེད་ནོག། བིལ་ཌིང་མོ་གྲི་བི་ནང་ཀོ་ཡོད་ད་མེད། དག་ས་ཁོང་ནི་མོ་ཁ་སི་ར་ནམ་བར་གཉིས་སི་ན་དོན་ན་ཡོད་ཟེར་འདུག། དེ་ན་ཀ་རེ་ང་ཏང་ཀ་རེ་བོན་ཌྲི་ཡོད་དོ་ན་ལེ། ཡུ་མ་ན་ཐེ་ཚོམ་ཞིག་སྤེ་ར་འདུག་ལེ། དེ་ནས་ལ་ཇུག་པའི་ངས་དོ་ཞུ་ཚར། དག་ས་ད་ང་ཡི་ཁལ་ཚེ་ལེ་བ་ལི་ཀ་ང་ཅག་མ་ན་དག་ས་ཀུ་ཅོ་བཏང་སྤིན་ལེ། དུ་རུང་ཀུ་ཅོ་བཏང་ཅ་ང་ཡི་ལེ། ང་ཡི་ཀོང་རེས་པར་ཊི་དུ་རུང་ཚུགས་པ་ཤ་མི་ང་རི་སི་པོན་སི་བི་ལི་ཊི་ལེན་ཏེ་ལེ། ཁལ་ཚེ་དེ་ཁོ་ལ་ཀ་ཏེ་སུ་ཀ་ཏེ་དེ་ལག་པའི་དི་ལེ་ས་ཀ་ན་ཀ་ཏེ་ཁེ་ཆེ་ཀུ་ཅོ་ཅོ་ན་ང་ཅག་ཐག་ཅ་ཕུ་ཅ་མེན་ལེ། དུ་རུང་ཀུ་ཅོ་བཏང་ཅ་དུང་ཤེད་ན་ཀུ་ཅོ་བཏང་ཅ་ལེ། ཐུགས་རྗེ་ཆེ་ལེ། ཐུགས་རྗེ་ཆེ་འཇིགས་མེད་ལེ། དེ་ནས་དག་ས་ཁོང་ནི་མ་ལྡེ་མོ་ལ་མཛད་དེ་མོལ་དང་བི་ཌི་ཡོ་ནང་ང་ཏང་ཚང་མས་གཟིགས་ཏེ་ནོག། ཨ་ནེ་ཀ་ཨེཌ་མི་ནིས་ཊྲེ་ཤན་ནི་ཁག་ཁུར་ཚང་མས་དེ་ནེ་ཀ་མོལ་འདུག་ག་ལེ། ད་རུང་ཨར་མི་སྐལ་བོ་ཌི་མར་ཀེ་ཤན་ང་ཅག་པྲོ་སེས་འགྲུལ་ཡིན་ཡོད། དེ་ཕི་ཡ་ཁྱེད་རང་མར་སིག་ཟེར་ཏེ་ང་ཅག་ཤུ་གུ་བཏང་སྤིན་ཟེར་ཏེ་སྟན་འདུག་ག་ལེ། CEC ས་ཡ་བ། དེ་སྟིང་ནང་ CEC ས་བི་དེ་ཡོང་བའི་ཀེ་ཅི་སྤྲེ་བཏང་སེང་ག་ཟུག་རྩིག་སྤིན་དག་ས་ཤིག་དགོས་སིན་མོལ་དགོས་པ། སོང་བ་ལེ། སྐྱོད་པ་སང་མཉམ་པོ་མཉམ་པོ་ཁོང་དེའོ་མོལ་འདུག། གི་རི་ཕི་ཌིས་ཏེ་བཏང་སེ་འདུག། ཨི་མི་ཡ་ཧ་ཊི་ཧྲུལ་བཅུག་ཅེས་ཨིན་ཟེར་ཏེ་ལོ་ལེ། དེའོ་ཁྲིག་རག་གི་རི་ཕི་ཌིས་བཏང་སེ་ཀྱག། ལེ་ཀིན་གི་རི་ཕ་དེ་ས་ཀྱད་པོ་ཐོབ་ཏེ་ཨིན་ཟེར་ཏེ་ད་རུང་མ་བཏང་ཟེར་ཏེ་ནོག་པ་ལེ། དེ་ནས་གི་རི་ཕི་ག་ཟུག་ཌིས་བཏང་སེ་ཀྱག། དེ་ག་རྩིག་ན་འགྲིག་ཟེར་ཏེ་ལེ། མ་སྐྱོད་ད། དེའོ་བི་ཌི་ཡོ་ཁོ་རི་ཀ་ང་ཏང་མངོན་ཏེ་ནོག། ཨ་ཀ་ནི་ཏེ་སིལ་དར་ས་ཧེབ་ནང་ACR ས་ཧེབ་ནང་ཚང་མས་མོལ་འདུག། ཨི་ནི་ཌིས་ཏེ་ཀ་ལེ་ང་ཡ་བན་ཅོ་ཟེར་ཏེ་ཌིས་ཏེ་ཡོད་ཟེར་མི་རོ་ལེ། དེ་ན་སྟིང་མོ་ནི་མ་ངར་ནང་ཤུགས་ཉམ་པོ་ཁོང་རྩིགས་ཏོག། སྐྱོད་པ་སང་ཏེ་སྤེ་ར་མ་ལྡེ་མོ་ཞིབ་ཞིབ་སལ་སལ་ཅོ་ཏེ་མོལ་ལ་ཟ་སྟེ་ཕི་ཡ་ཐུགས་རྗེ་ཆེ། ཨི་ཀ་སྤེ་ར་ཅིག་ཅིག་ཏེ་འོར་ཙག་གོ་ཤེས་ཁག་ཅན་འདུག། དག་ས་ཨི་ཀ་ངེ་ཅག་མཐོང་ཆེ་མ་ནོག། ང་ཞེ་ཨི་ཀ་ནེ་སེ་ཊི་ལའིཊ་ཨི་མེཇ་ཐུ་རུ་དག་ས་གི་རི་ཕི་ཙམ་ཞིག་ཕིངས་ཏེ་ཏེ་འོ་ལྟ་ན་ལེ། 43 ཀ་ན་ལ་སང་མང་ང་འདུག་ལེ། ད་ཁོང་དག་ས་པ་ཏ་མེད་པ་ནོག། ཁོང་ཟེར་ནོག། ཀ་ནལ་ 43 པོ་གི་རི་ཕ་བཏང་སྟེ་ཡོད་མོལ་ཏེ་ནོག་ཧ་ལེ། ཏེ་ 43 པོ་ཨི་ཀ་ན་ཨི་ཀ་ན་ཨི་ཀ་ན་ཨི་ཚུགས་པ་ཨིན་ཟེར་ཁན་པོ་ད་རུང་མ་གྲུབ་མོལ་ཏེ་ནོག། དང་ཁོང་རི་བི་ཌིའོ་ན། ཨིན་པ་སང་ཐོ་རེ་ཏེ་ཅོ་ཟ་ནེ་ཨི་བིལ་ཌིང་བོ་ཏེ་ན་ཡོང་ཅེ་ན་མ་ན་ཟེར་ཁན་པོ་དེ་རིང་ཨི་ཀ་ནེ་ཧ་གོ་རུག་ལེ། ད་ཁོང་རང་ངོ་ནི་ཨེག་སར་སའིས་ཅོ་ཅིག་པོ་མ་ངོ་ན་ནོག་ཧ་ལེ། སྐྱོད་པ་སང་སྤེ་ར་གཉིས་པ་ཏེའོ། ད་ཨི་སྟིང་ནེ་ང་ཞེ་སྙད་འགལ་བཏང་འདུག་ཟེར་འདུག། ཏན་ཏན་བཏང་སྤིན་ལེ། སྙད་འགལ་ཅིག་པོ་མན། ཏན་ཏན་སྤེ་ར་ཨིན། ང་ཞེ་ཟེར་པིན་ཡུ་ཕི་ལོག་པ་ཞིག་ག་ཕི་ལོག་པ་ཞིག་རྩིག་འདུག། ཕི་ལོག་པ་ཞིག་བཏང་སྟོག། ཉམ་པོ་ཡུ་ BJP མི་ནོག། RSS མི་ནོག། ང་ཞེ་ཨོག་ཊོ་བར་ན་ཕ་ལ་ཟེར་འདུག་སྤིན་ལེ། ཏིང་མོ་ཨེ་ལེག་ཤན་ཙ་ནེ་ཟེར་སྤིན་ལེ། དང་ཡང་ཟེར་སྤིན་ལེ། ཏེའོ་ཀ་ཟུག་ནོག་ཁེ་ཞེ་ཅི་ཨིན་ཀ་ཨིན་ཟེར་ན་ཏེའི་སྐོར་ལ་ཏེ་ནེ་ངེ་ཞ་ཚང་མ་ང་ཞེ་ཌིས་ཊྲིག་ཡུཐ་པྲེ་སི་ཌེནཊ་དང་ཕན་ཨར་སྤྱི་འཐུས་དོན་གྲུབ་ནོར་བུ་ལ་ཞུ་བ་ཕུལ་ཨིན། ཁོང་ངི་ཏེའི་སྐོར་ལ་ཞིབ་ཞིབ་སལ་སལ་ཅོས་ཏེ་ངེ་ཞེ་དུན་ལ་མོལ་ཨིན། གཟིགས་མོ་པ་ལྷན་རྒྱས་ཚང་མ་ལ་ཇུ་ལེ། ཡང་ཚང་མ་ལ་ལོ་སོ་མ་བཀྲ་ཤིས་བདེ་ལེགས། ཉེ་ཞ་མི་ཌི་ཡ་པའང་ནང་ལོ་གསར་ལ་བཀྲ་ཤིས་བདེ་ལེགས། ཏེ་ནེ་བུད་ཀ་ནི་ལོ་གུན་ནི་ན་ཀ་ཟུག་ཀ་སྨན་བླ་ལེ་ཞུས། ངའི་ཀེམ་པེན་ཟ་ནེ་ཨིན་འགྲོ། ཨེ་ལེག་ཤན་ནི་ང་ཏང་ཏིང་མོ་སྒང་ང་ཡ་ར་མེ་ག་ཨི་ཝེནཊ་ཟ་ནེ་ཨིན་འགྲོ། ཡ་ཀ་ཟུག་པླེཊ་ཕོརམ་ཞིག་ག་ཐོ་བ་ནང་པྲེས་གུ་ཏེ་སྤེ་ར་གཉིས་མ་ཀི་ལིར་ཀཊ་ནང་ཉམ་པོ་ཟེར་སྤིན་ཀི་ཨི་བོ་ BJP ཡ་ས་ཀྱད་ཅིག་བཏང་སེ་འདུག་རྒྱ་གར་པ། ཨེནཌ་ཡུ་ RSS མི་ཡ་ས་ཀྱད་བཏང་སེ་འདུག་ཟེར་ཁན་བོ་ང་ཞེ་སི་ཊར་ཊིང་ནེ་ཕ་ལ་ཟེར་ཏེན་ད་རུང་ཟེར་ཏེན། ཡུ་ཉད་ཀལ་ཀལ་ཏེ་ཨེ་ལི་གེ་ཤན་ཅིག་བཏང་སེ་མེན་ཀི་ལེ་རི་ཊི་ནང་ཉམ་པོ་ཟེར་ཏེན་དེ་རིང་ BJP ལ་དྭགས་ཚོང་འདུག་ཟེར་ཏེ་ཡ་ལ་ལེ། དང་། CEC ས་བེ་མ་ལྡེ་མོ་ཅོས་ཏེ་མི་ཌི་ཡ་པའང་ལ་ཁ་ད་ལ་སྟོན་སལ་འདུག། ཨིན་ཝེས་ཊི་གེ་ཤན་ཇར་ནལ་ལི་ཛམ་མཛད་ཟེར་ཏེ་ཧ་ལ་ལེ། ཨོ་པོ་ཟི་ཤན་ལ་ཅི་ཟེར་ནང་ཟེར་མ་བཅུག་ཟེར་ཏེ། ཧ་ལ་ཀི་ཁོ་རང་དེ་རེ་ན་ཀོན་ཕིའུ་ཛ་འདུག་པིན། བར་ཡ་ CSD ཀེན་ཊིན་ཨིན་ནོག། བར་ཡ་ཝེཊ་ཀེན་ཊིན་ཨིན་ནོག། བན་ཆ་སི་མེན་བོར་ཚང་ཨིན་ནོག། བན་ཆ་གི་རི་པ་ས་ཀྱད་ཨིན་ནོག་ཟེར་ཏེ་ཁོ་རང་ཀོན་ཕིའུ་ཛ་འདུག། སི་ཊིལ་ཉེ་ཞ་ཏེ་ཁ་ད་བཏང་འདུག་ཀི་ཨིན་ཝེས་ཊི་གེ་ཤན་ཇར་ནལ་ལི་ཛམ་མཛད་ཟེར་ཏེ། ཏེ་ནེ་ཁོང་ངི་ཁ་ད་ལམ་སྟོན་ནི་ཀ་འགྲུལ་ཏེ་ང་ཞེ་ཉེ་ཞ་ཌོ་ཀུ་མེནཊ་སི་ཁ་ཅིག་ཕུལ་ཨིན། ཀ་བ་ང་ཏང་ཨིན་ཝེས་ཊི་གེ་ཤན་ཇར་ནལ་ལི་ཛམ་ཞུ་ན་ཞུས། ཡ་ཨིན་ཝེས་ཊི་གེ་ཊིབ་པོ་ལི་ཊིག་སི་ཞུ་ན་ཞུས་ཧ་ལ་ལེ། དང་ཏེ་ཕྲེམ་བི་ནང་ཁུ་ག་ ཀ་མི་ཡ་བ་ནི་ཡ་ཀེན་ཊིན་ཧྲུལ་ལ་བཏངས། ཀ་བའི་མིང་བ་སན་དིབ་ཡ་དབ་ཟེར་རད། ས་ཏིཤ་ཡ་དབ། སན་དིབ་ཡ་དབ་ཟེར་རད། སན་དིབ་ཡ་དབ། སན་དིབ་ཡ་དབ་ཟེར་རད་ཁོང་ཏེན་ནེ་ཀ་ངོས་པ་དུག་སེ་དུག། བཀྲ་ཤིས་སབ་ཟིན་སྤེ་ར་བཏང་དུག། ཁོང་ཅང་ཏེ་དུག་ཁ་ལ་ལེ། ཏེ་མི་བའི་ནག་ཤ་ཨི་བོ་ནོག་ཡ་ལེ། ཨི་བོ་ཁོའི་ BJP པོ་སི་ཊར་བོ་ནོག། ཧ་རི་ཡ་ན་དུག་ཟ་ནེ། ཡུ་ངེ་ཉེ་ཞ་མི་ཌི་ཡ་པང་ལ་ཕུལ་ཨིན། ད་ཏེའོ་ལ་དྭགས་པ་ན་པོ་ཀ་ཟུག་ཀ་ནེག་དུག་ཟེར་ན། 6 ཇུ་ལའི་ཡ་ཀ་ང་ཏང་ན་ཟུག་རྒྱལ་དབང་ཐམས་ཅད་རྒྱལ་བ་ཡིད་བཞིན་ནོར་བུའི་བར་ཌེ་རྩིས། ཏེ་ཟ་ནེ་ BJP ཤ་མ་པར་སཱད་མུ་ཁར་ཇིའི་བར་ཌེ་རྩིས་དུག་ཟེར་ནོག། ཏེ་པི་ལེཊ་ཕོམ་མི་ཀ་ BJP ཨོ་ཕིས་སི་ཀ་ནེ་མའིཀ་པོ་ཌི་ཡམ་མི་ཀ་ནེ་ལ་དྭགས་པ་སྤིཆ་བཏང་ཀ་ནེ་ནག་ཤ་བོ་ཨིན་ནེ་སན་དིབ་ཡ་དབ་བི་ BJP ཅི་ཚང་མ་ཨི་ཀ་ནེ་ཀན་ཊོ་བི་ཏི་བི་ཡང་གོ་ནེ་དུག་ཨ་ལེ་ལ་དྭགས་ལེན་ཁན་བོ། BJP ལེ་ནང་ཀ་ནེག་ཤན་ཚང་ན་ཏེ་ཟ་ནེ་ཅེར་མེན་ཀ་རྒྱལ་དབང་རྒྱལ་ནང་ཉམ་པོ་ནག་ཤ་རྒྱབ་སྟེ་ཡོད་ཁན་དང་སན་དིབ་ཡ་དབ་བི་ཨི་བོ་ནོག་ཡ་ལེ། ཏེ་སྟིང་ནེ་རྡོ་རྗེ་དབང་ཕྱུག་སབ་ཁོང་ BJP ཌིས་ཊིག་པྲེ་སི་ཌེནཊ་ལ་དུག་ཟ་ནེ་ཁོང་ནང་ཉམ་པོ་སི་ཊི་གོ་ཨ་དུག་སྟེ་ཡོད་ཁན་ནི་ནག་ཤ་བོ་ཨི་བོ་ནོག་ཡ་ལེ། ཏེ་སྟིང་ནེ་ཨི་བོ་ནོག་ MP སབ། MP སབ་ནང་དང་ཨི་ཙམ་ཉེ་མོ་དུག་ནང་ཅིག་ཡ་ཆར་པ་ཅིག་ཅིག་ག་དུག་སྟེ་ནག་ཤ་རྒྱབ་སྟེ་དུག་ཡ་ལེ། སོ་ཨི་བོ་ཀི་ལི་ཡར་ཀཊ་ཀ་ནེག་ཤན་ཨིན་ཟེར་ཏེ་ཨིན་གི་ཨི་མི་བོ་ BJP པ་ཨིན་ནོག། ཀ་དེ་རིང་ལ་དྭགས་ལ་ RSS སི་ལས་ནང་ RSS སི་པ་ཏག་ནང་ཆོས་བཙོང་ཅེས་ཨིན་འགྲོ། ལ་དྭགས་ཤིག་ཅེས་ཨིན་འགྲོ། ལ་དྭགས་སི་ས་ཀྱད་ལྐོག་ཅེས་ཨིན་འགྲོ། ཏེ་ལས་པོ་དེ་རིང་ངི་ནང་ཀུ་ཡ་ཅོན་དུག་ཅོད་ཨི་ནག་ཤ་ཀ་ནེ་སལ་པོ་སོང་ཨ་ལེ་ BJP ཨིན་ནོག་ཟེར་ཁན་བོ། ད་ཁོ་ RSS སི་ཀ་ཟུག་ཨིན་ནོག་ཟེར་རད་ན། ཨི་བོ་ཁོའི་ RSS སི་ཨའི་ཌེན་ཊི་ཀཱཌ་བོ་ནོག་ལེ། སན་དིབ་ཡ་དབ་བི་ RSS སི་ཨའི་ཌེན་ཊི་ཀཱཌ། ཉེ་ཞ་ཚང་མ་ཨི་བོ་ལྟ་ན་ཨི་བོའི་ཨའི་ཀཱཌ་རི་རེ་ཇིས་ཊྲེ་ཤན་ནམ་བར་བོ་ 1616 ཨིན་ནོག་ལེ། ཏེ་ནེ་ཨི་བོའི་ཨའི་ཌི་ཡང་ནམ་བར་བོ་ 2297། ཁོའི་མིང་ཁོའི་ཌེཊ་ཨོཕ་བརཐ་ཁོའི་ཨ་བའི་མིང་ཁོའི་ཌིས་ཊྲིག་ཁོའི་པ་ཏ་ཌི་ཊེལ་ལི་ནང་ཀུ་ག་ཨིན་ན་བྲིས་ཏེ་ཡོད། དེབ་སེ་ན་ཧིན་དུ་རཱཤྟྲ་ཧེ་ལེ། རྒྱ་གར་བོ་ཧིན་དུ་རཱཤྟྲ་ཅོ་ཅེས་ཨིན། ཀ་བོ་ན་བོ་ཊོ་མུས་ལིམ་ཀྲིས་ཅན་མེད་ཁན་ནི་རྒྱ་གར་ཅིག་ཅོ་ཅེས་ཟེར་ཁན་ནི་ལྟ་བ་ཁུར་ཁན་ནི་དེབ་སེ་བའི་ཡུ་ཁོའི་མེམ་བར་ཤིབ་བི་ཨའི་ཌེན་ཊི་ཊི་ཀཱཌ་བོ་ནོག། ཝའིས་པྲེ་སི་ཌེནཊ་ཨོ། སོང་པ་སང་ཨི་བོའི་ཀ་ནེ་ཨི་ཌོ་ཀུ་མེནཊ་ཚང་མའི་ཀ་ནེ་ཡུ་ཏན་པྲུཕ་སོང་སེ་ནོག་ཀི་ཡུ་ BJP མི་ཨིན། ཨི་བོ་ཨའི་ཀཱཌ་བོ་ RSS སི་མི་ཨིན་ཟེར་ཁན་བོ། ད་སི་སི་ས་བའི་དང་ཏེའོ་ཞུ་ནོག། ད་ཕན་ཀོན་སལ་ལ་ཇ་ཊར་གེཊ་ཅིག་ཅོ་རུག་པ་ཅི་ཟེར་ཏེ་ང་རང་ཧ་མ་གོ་ཡ་ལེ། བཊ་ཁོང་ནེ་ཨིན་ཝེས་ཊི་གེ་ཊིབ་ཇར་ནལ་ལི་ཛམ་བ་ཏན་ཏན་ལ་སཔོར་ཊ་ཅོ་ཡད་ན་ཏན་ཏན་ལ་ཏེ་ཐོཊ་སི་པི་ན་བི་ལིབ་ཅོ་ཡད་ན་ངའི་མི་ཌི་ཡ་པ་ཚང་མ་དེ་རིང་ངའི་ནག་ཤ་ཕུལ་ལེད། སི་སི་ས་བ་སོང་སྟེ་ཏིས་ཨི་མི་ BJP ཉེ་ཞ་རང་པར་ཊི་ཝར་ཀར་གུན་ནང་ཉམ་པོ་དུག། ཨི་མི་བོ་ RSS ཨའི་ཌེན་ཊི་ཀཱཌ་དུག་དམ་ཡོད་ན་ཡུ་མེན་ནོག་ཟུན་ཏང་སེ་ནོག་ཟེར་ཧ་མ་ནིང་གེ་ཕེར། མདང་ཁོ་ནེ་ས་ཀྱད་པོ་ཨི་ཟུག་ཨིན་ཨ་ཟུག་ཨིན་ཟེར་ཅིག་དང་གོལ་མོལ་སྐོར་དུག། བི་ཌི་ཡོ་མ་མང་པོའི་ནང་མེ་སེཇ་སོ་སོ་བཏང་སེ་དུག། ཨིན་ཕོར་མེ་ཤན་ཌི་པཱརཊ་མེནཊ་ནེ་ཏེ་ན་གཟིགས། ཁོ་ནེ་ཨི་རྒྱ་གར་པའི་དན་ད་བིས་ནེས་ཅོ་ཁན་བ་ हमारा लेना देना नहीं है ཞུ་རུག། और कांग्रेस पार्टी को उसी धंधे से लेना देना है, क्योंकि वो RSS का आदमी है, क्योंकि वो BJP का आदमी है। क्यों ཉེ་ཞའི་ཏེ་བོ་ཨི་ལི་གལ་ལི་ཏེ་བོའི་ཀ་རྩིག་ཅེས་སི་པར་མི་ཤན་བཏང་ཏེ་ཀ་རྩིག་བཅུག། ད་རུང་མདང་ཨ་ཀ་སོང་སྟེ་ཟེར་དུག། ས་ཀྱད་པོ་ཀ་རུ་བཏང་སྟོག་ལོ། ཅེར་མེན་ཉེ་རང་ཨིན་ན་ང་ཞ་ཨིན། ཉེ་ཞ་ཨོ་ཕིས་པི་ན་རྒྱུས་ཡོང་གོས་ཀི་ཀ་ས་ཀྱད་པོ་ཀ་རུ་ཆ་རུག། ཏེ་སྟིང་ནེ་ད་ BJP ཁོ་མར་སེ་ངན་ནེ་ཕ་ལ་ནོག་ཡ་ལེ། ཅི་ཅོས་ཟེར་ན་ཀོང་རེས་སི་ཏུས་ནེ་ཕ་ལ་ནོག། ཀོང་རེས་སི་ཏུས་ནེ་ཕ་ལ་ནོག། མདང་ཞིག་ཅིག་ཅིག་གུན་ལ་ཁ་མ་བཏང་ཏོག་པ་ཀོང་རེས་ཟ་ནེ་ཡོང་བཏང་མེད་པིན་ཟེར་ར་ཙོགས་ཅི་ཚང་མའི་ནང་ཀོང་རེས་ལ་བི་ལེམ་ཅོན་དུག་ཅེས། མདང་ཁོ་ནེ་ཏེའོ་ལོ་ཨི་མི་བོའི་ལ་དྭགས་ལ་ཀེན་ཊིན་ལོ་ 22 ཞིག་ནེ་ཕ་ལ་ཧྲུལ་དུག་ལོ། ཡ་ནི་ཀི་ 1999 ནེ་ཕ་ལ་ཁོའི་ཀེན་ཊིན་ཧྲུལ་དུག་ལོ། ཁོ་ 1993 ན་མ་ནེ་སྐྱེ་མ་སྐྱེས་ཏོག་ལེ། ལོ་ 6 མ་ཆ་ལོ་ 6 གི་ཕྲུ་གུ་དེ་རིང་ཀེན་ཊིན་ཧྲུལ་ཉན་ཅེས་སི་ཧམ་པེ་ཡོད་ན་ནིང་མ་ཁྱད་པར་ཅན་ནེ་ཕྲུ་གུ་ཨིན་རྒྱག་ཇ་ལ་ཆ་གོ་ཤེས་དག་ཏེ་ཕྲུ་གུ། ཧ་ལེ། ཁོའི་ཟེར་ར་ནོག་བའི་སཱལ་ཅིག་ནེ་ཕ་ལ་ཨིན་ཟེར་རད་ན། ཁོ་སྐུ་ལིང་ཧ་རི་ཡ་ན་ཀོ་ལེཇ་ཧ་རི་ཡ་ན་ 2019 ནེ་ནང་ཁུ་ག་ང་ཏང་བྷ་ར་ཏི་ཡ་ཡ་དབ་མ་ཧ་ས་བྷ་ཟེར་ཏེ་ཧ་རི་ཡ་ནེ་ཡ་དབ་གུན་ནེ་ཀཱསྚ་ཏེ་ཨོར་ག་ནའི་ཟེ་ཤན་ཅིག་དུག་ཧ་ལ་ལེ། ཨི་བོ་ BJP དུག་ཡ་ལེ། ཨི་བོའི་ནང་ཁུ་ག་ཨ་ཟུག་པུན་རའོ་ཨིན་དར་ཇིད་སིང་ཟེར་ཀའོ་ MP ལོག་ས་བྷའི་ BJP ཨི་ཟུག་གུན་ནོག། ཁོ་ནེ་ཨོར་ག་ནའི་ཟེ་ཤན་ཅིག་དུག། 2019 གི་ནང་སན་དིབ་ཡ་དབ་པོ་ཨེས་ཨ་ཨོ་ཕིས་བེ་རར་ཞིག་ཁོ་ནེ་ཨེ་པོའིནཊ་ཅོས་སེ་དུག། ཡུ་ཨེ་པོའིནཊ་མེནཊ་ཁོ་ནེ་ལེ་ཊར་བོ་ནོག་ལེ། ད་སི་སི་སབ་ཉེ་རང་ཨིན་ཝེས་ཊི་གེ་ཤན་ཇར་ནལ་ལི་ཛམ་དམ་ཡོད་ན་ཨི་ཌོ་ཀུ་མེནཊ་ཚང་མ་དེ་རིང་ང་ཞ་ཟུན་བཏང་སྟེ་ནོག་ཟེར་ཏེ་ར་མ་ནིང་། ཏེ་སྟིང་ནེ་ཁོ་ནེ་ང་ཞ་མ་ཁ་ད་ལམ་སྟོན་སལ་ཀོང་རེས་སི་གཞོན་ནུ་ནོག་ཕྲུ་གུ་ནོག་གོ་མ་རང་སྲིད་དེ་ན་ཀམ་པས་པོས་ཏེ་ནོག་ཧ་ལེ་ལེ། ལྡེ་མོ་ཅོས་ཏེ་ལ་དྭགས་སི་སྐོར་ལ་བསམ་པ་ཐོང་ལོ། སི་སི་སབ་ཉེ་རང་གོ་མ་ཨི་ལེག་ཤན་ཀྲག་ཏེ་ནོག། ལོ་15 20་ནེ་ཡོང་ཁན་ནི་པོ་ལི་ཊི་ཤན་ཉེ་རང་མ་ནོག། དང་ཉེ་རང་ཏེན་ན་ལོ་དྲག་ཀྱག་ཀ་ལོ་ང་ཞ་དྲག། ཌིཕ་རེནས་པོ་སི་རིཕ་ཨི་ཟུག་ཡོད་ནོག། ཉེ་རང་ཏེ་ཀུར་སི་བོ་ཏེ་ཨི་ལེག་ཤན་བོ་དྲག་ག་ལོ་50འི་ཐལ་ཏེ་མ་ནེ་མ་དྲག་ཀྱག། ང་ཞ་ལོ་25་ནང་30འི་བར་ལ་དྲག་ཀྱག། ཉེ་རང་ལོ་50འི་སི་རིཕ་མི་རྒད་པོ་ཞིག་མ་ནེ་ཨེགས་པི་རི་ཡན་སི་ཟུག་མ་ནོག། སོང་པ་སང་ང་ཞེ་ཀ་ཟུག་ལས་ཆོད་ཏེ་བས་ཀ་ང་ཞ་ཁ་ཏ་ལམ་སྟོན་མ་བཏང་ན་འགྲིག། ང་ཡ་ར་ལ་ལི་ཌར་རྩ་ཅན་ཞིག་ཡོང་ངོ་། ཨ་ཞང་བསམ་འཕེལ་ལེ་ཨིན་འགྲོ། རིག་འཛིན་ཇོ་ར་ས་བ་ཨིན་འགྲོ། ཏེ་ན་ཙོགས་ལ་ངའི་ཀོང་རེས་སི་ལི་ཌར་མ་མང་པོ་ཌོག་ཊར་རྣམ་རྒྱལ་ལེ་ཨིན་ཕ་ལ་ཧ་ལ་ལེ། ད་ཨི་ནང་ནེ་ཨིན་ཊྲེས་ཊིང་སྤེ་ར་ཏེ་འདུག། CEC ས་བེ་ཞུ་རུག་དང་ཉེ་ཞའི་བི་ཌིའོ་ན་གཟིགས། གོ་མ་ཁོ་ནེ་མགོ་སྐོར་ཨིན་བསམ་སྟེ་ཏེ་ཧ་ཊི་བོ་སི་མེན་བོར་ཅེས་ལ་ཅོས་ཏེ་ནོག་ལོ། ང་ཞའི་ཀོང་རེས་སི་པྲེ་སི་ཌེནཊ་ཌིས་ཊྲིག་ཨ་ཅི་ལོ་བློག་པྲེ་སི་ཌེནཊ་ན་ཀ་སྐྱོད་ཟ་ནེ་ད་ཏེ་ན་ཌིའུ་འདུག་པིན། ཀོག་འདུག་པིན། ཆུའི་བོ་ཊལ་འདུག་པིན། ཟབ་ཏུང་ཅ་ལག་མ་མང་པོ་བོར་ཏེ་འདུག་པིན་ཧ་ལ་ལེ། སོང་པ་སང་ད་ཨི་ཟུག་ཡོན་ཏན་ཅིག་ང་ཞའང་མེད་ཧ་ལ་ལེ། ཌིའུའི་བོ་ཊལ་ཨིན་ན་སི་མེན་ཙོང་ང་ཞ་མ་ནེ་མ་ཐོང་། ཀོག་གི་བོ་ཊལ་ཨིན་ན་སི་མེན་ཙོང་ང་ནི་ང་ཞ་མ་ནེ་མ་ཐོང་། སི་མེན་སིང་སིང་ཞིག་ཉེ་ཞ་ཐོང་། ཉེ་ཞ་ཐོང་དེ་ན་ནི་ཅི་ཤེས་ཡ། ཁོང་ཏེ་ཙམ་ཡོན་ཏན་ཨེགས་པི་རི་ཡན་སི་ཡོད་ན་ཨ་ལག་སྤེ་ར། སོང་པ་སང་ཏེ་བོ་བ་ནི་ཡའི་ཀེན་ཊིན། ཀའོ་ང་ཏང་ཨར་མི་ཨིན་ཌི་པེན་ཌེནཊ་ཕི་ལོག་ག་ཊེན་ཌར་ལ་བཏང་ཡོད། ཁོང་ནེ་ཀེན་ཊིན་བཏང་སྟེ་ལ་ཁལ་ཙེ་པ་ཏེ་ཉེ་འཁོར་ལ་ཡོད་ཁན་ཕྲུ་གུ་ནེ་ཨིན་འགྲོ་ཡ་ཡང་བིས་ནེས་གུན་ང་ཏང་བན་ཆ་བཅུག་ཅེས་ལ་ད་ཀི་ཨི་མི་ཚོང་འགྲུལ་བཅུག་ཅེས་ལ་ཁོང་ནེ་ཡ་ཏོ་ཅོས། CEC ས་བེ་ཏེའོ་ཞུ་རུག་པིན། ཀོང་རེས་པར་ཊི་དེ་རིང་ DC ཡ་ཅེ་ལེནཇ་ཅོས་ཏེ་ནོག་ཡ་ཨེཌ་མི་ནིས་ཊྲེ་ཤན་ལ་ཨེ་ལི་གེ་ཤན་བཏང་སྟེ་ནོག་ཟེར་ཏེ། དེ་རིང་ངས་ཀོན་ཕི་ཌེནཊ་ལི་ཀ་ཟེར་ཏེ་ལེ་ DC སབ་ཙོགས་ཨི་མཱན་དར་ཌེ་ཌི་ཀེཊ་ཨོ་ཕི་སར་ཨེན་ཧམ་བལ་ཨོ་ཕི་སར་ང་ཞ་མ་ནེ་མ་ཐོང་། ཨེཌ་མི་ནིས་ཊྲེ་ཤན་ཡ་དེ་རིང་ང་ཡ་ལས་ཅོས་ཏེ་ལོ་2་སོང་། 90%་ང་ཏང་ལ་དྭགས་སི་ཙམ་ཞིག་བིའུ་རོ་ཀྲེཊ་ཨིན་འགྲོ་ཨི་ཀ་འདུག་སྟེ་ཡོད་ཁན་ཨིན་འགྲོ་ཚང་མས་ལས་མ་ཌེ་ཌི་ཀེཊ་ནང་མཉམ་པོ་ཅོ་རུག། དང་སའིཌ་པི་ཡ་ཉེ་ཞ་གཟིགས་ཏེ་ཡོད་འགྲོ། ཏེ་ན་ ACR སབ་གུན་ནེ་ཧ་ལེ་ཏེ་སིལ་དར་སབ་གུན་ནེ་ཨ་ནི་རྫི་གུ་ཙུགས་ཨིན་ཟེར་འདུག། ང་ཞེ་ཁོང་ལ་ནོ་ཊིས་བཏང་སྤིན་མ་རྩིག་ཟེར་ཏེ། དེ་རིང་ནོ་ཊིས་བཏང་སྟེ་མ་རྩིག་ཟེར་ཏེ་ནོ་ཊིས་བཏང་སྟེ་ཡོད་དེན་ཅིག་དང་ཏེ་བོའི་ཀ་དེ་རིང་བིལ་ཌིང་རྩིག་ཡོད་ན་ཏེའོ་ཀ་རབ་ཤན་ནི་སའིན་ཀི་ལི་ཡར་ནང་མཉམ་པོ། ཏེའོ་པ་ཝར་མིས་ཡུས་ཅོ་ཁན་ནི་རྟགས་པོ་ཏེ་ན་ཀ་ནེ་ངོ་ན་ནོག། སོང་པ་སང་ད་ཏེ་པིག་ཅར་བི་ཀ་ནེ་ཀི་ལི་ཡར་ཀཊ་སོང་། ཨི་ས་ཀྱད་པོ་ RSS ལ་བཏང་སྟོག། BJP ཡ་བཏང་སྟོག། རྒྱ་གར་པ་ཚོང་པ་ཡ་བཏང་སྟོག། ད་ཧ་ཅ་ལོ་དང་ཏེ་ན་ཌེ་མོ་ལིཤ་ཅོ་ཨིན་ཡུ་ཅོ་ཨིན་ཨའོ་ཅོ་ཨིན་ཟེར་བཏང་འདུག། ཀོ་རོ་ནི་ཀ་བབ་ས་མ་ནོག་ང་ཞ་རྒྱུས་ཡོད། སོང་པ་དེ་རིང་ངའི་ཀོང་རེས་པར་ཊི་ཕྱོགས་ནེ་ཡུ་ངའི་ཌི་མཱནཌ་ཅོས་ཏེ་ཏེའོ་ཌི་མོ་ལིཤ་མ་ཅོ། ཏེ་ས་ཀྱད་པོ་ཅབ་གྲིབ་པེ་ལ་ཡོད་ཁོ་རང་མེད་ཀབ་ཟེ་ཡི་ཀ་རྩིགས་ཏེ་ཡོད། ཏེ་བིལ་ཌིང་བོ་ངའི་ཁལ་ཙེ་ཡུལ་པ་དགོས་ན་ཁོང་ལ་སལ། དེ་རིང་ཁལ་ཙེ་ཡུལ་པ་ནེ་ཏེ་བོའི་ནང་ཨིན་ཊྲེསཊ་མེད་དགོས་ས་མེད་ན་ཏེ་བིལ་ཌིང་བོ་གོར་མེནཊ་ཡ་ཇུ་རིས་ཌིག་ཤན་ནི་ནང་ཁྱོངས་ཏེ་གོར་མེནཊ་ཊེན་ཌར་ཅོས་ཏེ་ཡང་ཨན་ཨེམ་པློའིཌ་གཞོན་ནུ་གུན་ལ་ཏེ་ན་ཚོང་ཅོ་ཅེས་བིས་ནེས་ཅོ་ཅེས་སི་ཕི་ཡ་ཏེ་བིལ་ཌིང་བོ་ལ་དྭགས་པ་བཏང་དགོས་ཨིན། གལ་ཏེ་ཏན་ཏན་ལ་དྭགས་པའི་ཕི་ཡ་ལས་ཅོས་ཏེ་ན་ལེ་ཨི་ RSS པ་ཚང་ཀ་འཇིགས་ཏེ་ཨིན་ན་ནི་ཏེ་རེ་ CEC སབ་ BJP པ་གུན་སམ་བ་སལ། ང་སྟིང་མེད་དེ་ཉེ་ཞའང་ལ་དྭགས་ཕངས་ཏེ་ཤོར་དགོས་ཨིན་ཧེ་ཨི་ཏུ་ཅོས། སོང་པ་སང་ཨིན་ན་མ་ནེ་ཡང་མ་ཨི་ཟུག་ཞིག་ཟེར་ཅེས་མེད་རག། ལེ་ཀིན་ཧ་ཨིན་ན་ཙོགས་ལ་ང་ཞ་ལ་ད་རུང་པྲུཕ་མང་པོ་ཕའིལ་གང་སྟེ་ཧར་ཌིསཀ་གང་སྟེ་ཏུས་ཏུས་སི་ཀ་ཀ་ཟུག་ཡུ་བིང་ཏུས་ཏུས་སི་ཀ་ང་ཞ་ཌི་ཊེལ་ནང་མཉམ་པོ་ཡང་ཅ་ལག་གཏོང་རྩ་གུན་ནི་སྐོར་ལ་འོ་ཙོགས་ལ་པྲུཕ་ནང་མཉམ་པོ་མི་མང་སི་མདུན་ལ་བོར་ཅེས་སི་བརྩོན་འགྲུས་ཅོ་ཨིན། ཚང་མ་ལ་ཇུ་ལེ། ཐེང་ཀིའུ། ཐུགས་རྗེ་ཆེ་དོན་གྲུབ་ལེ། ཨི་ཀ་སྤེ་ར་ཅིག་ཅིག་དག་ས་མ་ང་ཏི་མདུན་ལ་གསལ་པོ་བིངས་ཏེ་ཡོངས་ཀི། ཁོང་རང་ཨེ་ CEC སབ་ཁོང་རང་བི་ཌིའོ་ནང་ང་ཏེ་ནེ་ཅི་ཕི་ཡ་མ་རྩིགས་ཀི་རྩིག་ཅེས་པོ་ཅི་ཕི་ཡ་མ་རགས་ཀྱག་ཁོའི་ ACR ནང་ཏེ་སིལ་དར་ནང་ཚང་མའི་ཨ་ཀ་མོལ་ཨིན་ཅིག་སྟན་ཨིན་ཅིག་ང་ཞེ་མ་རྩིག་ཟེར་སྤིན་ལེ་ཟེར་ཨིན་ཅིག་ཡང་ཁོང་མ་དབང་ནང་ངར་ནང་ཤུགས་ཉམ་པོ་ཀ་ཟུག་རྩིག་ཅེས་སི་ཧམ་པ་ཡོངས་ཀྱག་ཟེར་ན་ཏེ་ཧམ་པ་ངེ་ཞེ་མདུན་ལ་དེ་རིང་ང་ཞེ་གསལ་པོ་ནང་ཉམ་པོ་བོརས་ཁོ་ཏེ་ཧམ་པ་ཀ་ནེ་ཡོངས་ཀྱག་ཟེར་ཁན་བོ་སྐྱོད་པ་སང་ཐུགས་རྗེ་ཆེ་དོན་གྲུབ་ནོར་བུ་ལེ། ཨི་སྟིང་ནེ་ཡང་ཁོང་ངར་ཉེ་རྒལ་ཅིག་ཀ་ལ་ཛད་དུག་གི་ས་ཀྱད་ LG གོར་མེནཊ་ལ་བཏང་ན་འགྲིག་ཟེར་ཁན་ཅིག་ཀོང་རེས་པ་ཟེར་དུག། སའིན་ཅོས་སེ་དུག་ཟེར་ཁན་ཅིག་མོལ་དུག་ཧ་ལེ། ཏེ་སྐོར་བ་ཙ་པིག་ཞིག་ང་ཞེ་ལེ་གོང་མའི་སྤྱི་འཐུས་ཨེ་ཌ་ཝོ་ཀེཊ་ཚེ་དཔག་ལེ་ཡ་ཞུ་བ་ཕུལ་ཉེ་རང་ཙ་པིག་ཞིག་ཏེ་སྐོར་ལ་ཅིག་མོལ། ཚང་མ་ལ་ཇུ་ལེ། ཏེ་ནེ་དག་ས་ཇི་ལྟ་ཕྱང་ཀའུན་སི་ལར་རེ་ལྡེ་མོ་ཅོས་ཏེ་ང་ཏང་ད་ཡུ་མན་ཨེགས་པོ་ཟེ་ཁོ་རང་ཆེན་མེག་རག་ཁོང་ནི་ལྡེ་མོ་ཅོས་ཏེ་ཨི་ཀ་ཨེགས་པོ་ཟ་ཅོས་ཀི། ཁལ་ཚེ་འོ་ཏེ་ཀེན་ཊིན་བི་ཀ་ཅི་སོང་ཀྱག་ཟེར་ཁན་བོ། ཏེ་ཀ་སྤེ་ར་ཆུན་ཅིག་ངེའང་ཞུས་ན་ཀ་ཏོ་དང་འོ་ཏེ་པྲེས་ CEC སབ་ཏེ་སའིཌ་བི་ཀ་སྐྱོད་ད་ནང་ཉམ་པོ་ཅི་ཚང་མ་ག་ལད་བིང་དུག་པ་ལེ། སི་ཊེ་ཡོད་དིན་ནང་རྩིགས་ཏོག། ཏེ་ཀ་ནེ་ཨེགས་ཊེན་ཌ་ཅོས་ཏེ་ཁྱོངས་ཏེ་དུག། ཧའི་ཝེ་ཀ་ནེ་ཙམ་ཞིག་ཡོད། ཙམ་ཞིག་ནང་ཁུ་བ་རྩིག་དགོས་ས་དེ་བང་མི་རུག། ཅི་ཚང་མ་ཨེགས་པོ་ཟ་ཆ་ནང་ཅི་ཚང་མ་ག་ལད་བིང་ཡིན་ནང་ཁོང་ནི་པྲེས་ཀོན་ཕ་རེན་སི་པེ་ཏེའོ་སལ་འདུག་གི་བ་ཡིན་ན་ཅང་མ་སོང་ཟེར། ཏེའོ་ཁོ་རང་མ་ནེ་གོ་ཅི་ཞིག་ཚོར་ང་། སོང་བ་ཡང་ང་ཞེ་ཀ་ཀོང་རེ་སི་ཀ་ཉེས་འགལ་ཅིག་ཏེའོ་ཀ་ཁོང་ནི་བཀལ་ཏེ་འདུག་པིན་གི་ཀོང་རེ་སི་ས་ཀྱད་བཙོངས་ཏེ་ཡོད་རྒྱ་གར་པ་ཟེར་ཁན་ཅིག་ལ་ཕི་ལོག་པ། ངས་སི་སི་ས་བ་ཌའི་རེཀ་ངས་ཅེ་ལེན་ཇ་ཞིག་ཨ་ཅུན། ངེ་ཞེ་ཨ་གར་ངེ་ཞེ་ལ་མིང་ཡོད་ན་ག་ཏོ། ཨ་གར་སུ་ཞིག་གི་ཀོང་རེ་སི་མི་ཞིག་གི་སའིན་ཅོས་ཏེ་ས་ཀྱད་བཙོངས་ཏེ་ཡོད་ན་ག་ཏོ། ངེ་ཞེ་ཕིང་ང་ས། བཙོངས་ཏེ་མ་ལོ་པ་ཟུག་ལེ། ང་ཏང་ཁ་རུ་ནེ་བཏང་སྟེ་ང་ཏང་ཨི་ཚུགས་པ་ང་ཏང་ཨེལ་ཇི་ཨ་ང་ཏང་ས་ཀྱད་དི་དབང་ཆ་དག་ས་རང་སྐྱོང་དེ་ན་ཀའུན་སི་ལར་ཁ་ཅིག་གི་མིང་ཡང་ནེས་པ་ལེ། དེའོ་མན་པ་ཡང་ལོ་པ་ལེ། ཡང་ལོ། ཀའུན་སི་ལར་ཁ་ཅིག་གི་མིང་ཡང་ནེས་པ་ལེ། ཁོང་ནེ་ཡང་བཙོངས་སོ་ཟེར་ན་མིང་ཡང་ནེས་པ་ལེ། འོ་ཏོ་ཨ་ཟུག་ནོག་པ། དེའོ་མན་པ་བས་ཡང་ཡོད་ལོ་པ། ཡོད་ལོ། སྔན་ནེ་ཕར་ལ་ཡོད་ལོ་མ་ནེ་ལེ། ཉེ་རང་ཟེར་ཉེ་རང་མོལ་ཁན་བེ་ཀ་ངས་ད་ཨ་ཟུག་ཅུན། ཁོང་ངོ་ནེ་མོལ་ལ་ནོག་གི་ཀོང་ཀ་ནེ་བཏང་སྟེ་ལྕེམ་དྲེ་ཁ་རུ་ཚུགས་པེག་ཨེལ་ཌི་ཨེ་ཟེར་ཁན་ནེ་ཨ་ཟུག་ཞིག་ན་པྲོ་ཇེཀ་ཅིག་པྲོ་པོ་ཟལ་ཅིག་ལེབ་མ་ལོ་བ་ལེ། ངེ་ཅི་ལེབ་ཁན་ནོ་ཀ་ཀ་ཁོང་ངོ་སའིན་མ་ཅོས་པིན་ལོ། མར་ཀལ་བོ་སུས་ཀལ། ཅི་ཡ་ཀལ། ཅི་ཡ་ཀལ། ཅི་བསམ་སྟེ་ཀལ། དག་ས་ཚུགས་པེག་ཀའུན་སིལ་ལེ་ཏེ་བོ་ཨ་ཟུག་ཅོ་ནོག་མི་གུན་ན་ཏེ་བ་རོ་ས་དི་ལ་ཅོ་ནོག་གི་ས་ཀྱད་པོ་ཀའུན་སིལ་ལེ་ལག་ཡོད། ཏེ་ཀ་ཅང་འཇིགས་རི་མེད་ཟེར་ཁན་བོ། ད་ཀོང་ཀ་ནེ་བཏང་སྟེ་ཁ་རུ་ཚུགས་པེག་ས་ཀྱད་ཁྱེར་ཁན་བོ་སུ་ཡོངས། སུ་ཡོངས་ཏེ་པྲོ་པོ་ཟལ་བོ། སུའི་གོར་མེན་ནི་ཕྱོགས་ཡོངས། སེན་ཊར་ནེ་ང་ཏང་ཨེཌ་མི་ནིས་ཊྲེ་ཤན་བོ་ཧྲུལ་ལ་ནོག། སེན་ཊར་རི་ཀ་ང་ཏང་ཧོམ་མི་ནིས་ཊར་ཨ་མིད་ཤ་བཞུགས་སེ་ནོག། ཁོང་ངི་ཀལ་ས་ཡུ། ཁོང་ངི་མ་ནེ་སུའི་ཀལ་ཡིན། ཨེལ་ཇི་ཐུ་རུ། སོང་པ་ཀའུན་སིལ་ལི་ན་ས་ཀྱད་ཡོད་ན་ག་ཏོ་དག་ས་འཇིགས་རི་བོ་འོ་ཏེ་ཙོགས་སེ་ཀ་ནོག། པ་རའི་ཝེཊ་ལེནཌ་བཙོང་ན་ག་ཏོ་ཁོ་ཁོ་རང་སྤེ་ར་ནོག། མ་གར་ཨི་ཙོགས་ང་ཏང་ཕྱིན་ཆད་ལ་ཨི་ཙོགས་མི་ཆ་ཅེས་སི་ཕི་ཡ། ང་ཏང་ངའི་ནམ་ངན་ལེ་ཕར་ལ་ང་ཏང་ངའི་ཀོང་རེས་པར་ཊི་ཚང་མས་ང་འདུག་ཅུན་འདུག་སོ་ནོག་གི་ང་ཏང་སིགས་ཤེ་ཌུལ་བོ་དག་ས་ཁག་ཅན་ཨིན་ནོག་ཟེར་ཁན། གལ་ཏེ་སྐད་སིགས་ཤེ་ཌུལ་ལི་ང་ཏང་པྲོ་ཊེག་ཤན་དག་ས་ཡོད་པིན་ན་ག་ཏོ། དག་ས་ཁ་ལ་ཙེ་ཙོགས་མ་སོང་ཀྱག། ཨེལ་ཌི་ཨེ་ཟེར་ཁན་ཏེ་ཙོགས་མ་སོང་ཀྱག། ཀ་ཀ་སའིན་ཅོས་ཏེ་ཡོད་འགྲོ་མེད་འགྲོ་ཟེར་ཁན་ཅང་མེ་ཊར་ཆ་མ་ནོག། ང་ཏང་ན་ཀའུན་སིལ་ལི་ལ་མ་ནེ་ཅི་ཅོས་ཏེའང་ལུས་ས་ནོག། ནོར་ཏེ་སའིན་ཅོས་ཏེའང་མ་ཅོ་ཡོད་ན་དག་ས་ཀར་གིལ་ལ་སོང་ཏེ་ནོག། ཀར་གིལ་ལི་སི་སི་མོལ་ལ་ནོག་གི་ང་ནོར་ཏེ་སོང་ཏོག་ཟེར་ན་དག་ས་གེ་ཛེཊ་དང་བིང་ཚར་ཏེ་ནོག་ཏེ་ཀ། འོ་ཏེ་གུན་ཇའིཤ་པང་ལུས་ས་མ་ནོག། ང་ཏང་སིགས་ཤེ་ཌུལ་གལ་ཏེ་སྐད་ཐོབ་ཆ་ན་ག་ཏོ། ངེ་ཞེ་ཏུ་ཏེ་ནེ་ཕར་ལ་མོལ་ཏེ་ནོག་གི་ང་ཡེ་སིགས་ཁྱོང་ཉན་ན་ག་ཏོ་ང་ཞེ་ཁྱོང་ཉན་ན་བི་ཇེ་པི་མ་ནེ་སིགས་ཤེ་ཌུལ་ཁྱོང་ཉན་ཅེས་མེད་ཙང་། ད་སིགས་ཤེ་ཌུལ་ཙོགས་པྲོ་ཊེག་ཤན་མེད་ན་ག་ཏོ་དག་ས་ཨི་ཙོགས་སྐད་ཆ་ནོག་ལེ། ཕི་ལོག་ནེ་མ་ནེ་ཧིས་ཊྲི་ན་མ་ནེ་པྲུཕ་གང་ཐུབ་ཀྱག། ཀ་ར་མེ་ཇོ་རི་ཊི་མི་ཞིག་པོ་པུ་ལེ་ཤན་ཞིག་ཨིས་ཊེབ་ལིཤ་མེནཊ་ཞིག་མའི་ནོ་རི་ཊི་ཡ་ཌོ་མི་ནེཊ་ཅོ་ཆ་ན་ག་ཏོ། ཁོང་མ་ཏུ་བག་ཏལ་ཨ་རུ་ཏུ་བག་ར་ཡི་ཙོགས་ཁུར་ཏེ་དག་ས་མ་ཆ་མ་ནོག། ཁོང་རྒྱབ་ནེ་ཨིབ་སྟོན་ནོག། མི་གུན་ལ་མཱས་གུན་ལ་པབ་ལིག་གུན་ལ་ཐད་ཅུག་ནོག། ཆུན་ཆུན་ཅུ་ཏོང་ཐད་ཅེས་ལོ་ལི་པོབ་བཏང་ནོག། ཡང་ཅུ་ཏོང་མི་འདྲ་མི་འདྲ་བཏང་ནོག། ཏེ་ཚང་མ་བཏང་སྟེ་པབ་ལིག་ཐད་ད་ནོག། མར་རྒྱབ་པོ་ནེ་ཨི་ཙོགས་ལས་འགྲུལ་ལ་ནོག། ཚང་མའི་སང་འཇིགས་པ་ང་ཏང་ཨི་ཙོགས་ལས་པེ་ཀ་ནེ་ནོག། ཏེ་མ་ཚད་ང་ཞེ་ཨི་ཙོགས་སྐད་ད་རུང་མང་པོ་ཡོད་ལེ་ང་ཞེ་ལ་མ་ནེ། མ་གར་ང་ཞ་ཨི་ཙོགས་ལ་བདེ་མོ་ཅོས་སེ་ཊའིམ་མི་ཀ་ང་ཞེ་ཕིང་ཅེས་སེ་ང་ཞེ་ཏུ་མ་ནེ་ཕ་ང་ནེ་ཕ་ལ་ཀོ་ཤིཤ་ཅོས་ཏེ། དག་ས་མ་ལ་ལེ་མོ་ལ་མི་ར་ལེ། ཨ་ཀ་ང་ཡེ་ཧམ་ང་ཞེ་ཀོ་ཤིཤ་ཅོས་པིན་ཀི་ཨ་ཀ་སི་སི་ཆེན། སི་སི་ཏེ་ཀ་ཅི་ཚང་མ་འདུག་ཟེར་ཁན་པོ་ང་ཞ་ཨོ་པོ་ཟི་ཤན་ཨིན་ནོག་པ་ལེ། རུ་ལིང་ཨ་ཀ་སོང་སྟེ་པ་ཏ་ཅོ་གོས་པ་ཀི་རུ་ལིང་ཅི་འདུག་ཨ་ཀ་མ་སལ་ཅི་འདུག། འོ་ཏོ་སོང་ཁོང་། ཏེ་སྟིང་ནེ་ང་ཞ་པ་ཏ་པིན་ཀི་ད་ཨི་ཊའིམ་པོ་སེ་ཨིན་ནོག་ཨི་ཨེགས་པོ་ཟ་པོ་ཅོ་ལ། ཏེ་ཡང་ཐུགས་རྗེ་ཆེ་ཚེ་དཔག་ལེ། ཏེ་ནེ་ཨི་ཀ་ང་ཏང་ཨི་སྤེ་ར་མ་ལ་བདེ་མོ་ཅོས་ཏེ་ཧ་གོ་ཀི་དེ་རིང་གལ་ཏེ་སྐད་ཁོང་ངི་ཀའུན་སིལ་ཡོད་དེ་ཏུས་པི་ཀ་ཏེ་ནེ་གཞུང་གོར་མེནཊ་ཨེལ་ཇི་བརྒྱུད་དེ་ན་ཨེཌ་མི་ནིས་ཊྲེ་ཤན་བརྒྱུད་དེ་ན་སུ་བརྒྱུད་དེ་ན་ཨི་ཙམ་ཞིག་ཨི་ཙམ་ཞིག་ས་ཀྱད་ཏོང་ཟེར་ཤུ་གུ་བཀལ་ཏེ་ན་ཏེ་དེ་རིང་ཡུ་ཊི་དོ་ཏེ་སྟིང་ནེ་སོང་སྟེ་ནོག་པ་མ་ནོག་ལེ། དེ་རིང་ཨ་ཀ་བཀྲ་ཤིས་རྒྱལ་མཚན་སྐུ་མདུན་སི་སི་ཡ་འདུག་བཞུགས་ཏེ་ཡོད་ཙ་ནེ་ཁོང་ནེ་བཀལ་ཏེ་ནོག་པ། འོ་ཏེ་ཟུག་པོ་སྤེ་ར་ཁོ་རང་བིང་ཅེས་པོ་ཁོ་རང་ང་ཏང་སྐྱོ་མོ་འདུག་ཟེར་ཏེ་ནོག་ལ་ང་ཞེ། དེ་རིང་ཟུག་པོ་སུའང་ཧམ་པ་མ་འོངས་ཀྱག་ཀའུན་སིལ་ལ་ཨི་ཙམ་ཨིན་ནེ་ཨ་ཟུག་པའི་ས་ཀྱད་ཏོང་ཟེར་ཏེ་ལེ། དེ་རིང་སིགས་ཤེ་ཌུལ་ལི་ཡོད་མེད། ལེ་ཇིས་ལེ་ཅར་ནི་ཡོད་མེད། ཀའུན་སིལ་བོ་ནི་ཁོང་རང་བི་ཇེ་པི་སོང་། སེན་ཊྲལ་ལ་ཨ་མིད་ཤཱ་བི་ཇེ་པི་སོང་། ཨི་ཀ་མི་ཀལ་ཁན་གུན་ཨ་མིད་ཤཱ་ཁོང་ཐ་དེ་མ་ནེ་ཀལ་མ་ཀལ་པ་སང་དེ་རིང་ཁོང་ཧམ་པ་ཡོངས་ཏེ་ནོག། ཁོང་དབང་སྐྱེས་ཏེ་ནོག་ཀི་དེ་རིང་ཀོལ་ཨི་མུ་ནི་སའིན་ཏང་ནོག་ཟེར་ཏེ་ལེ། སྐྱོད་པ་སང་ཏེ་སྤེ་ར་ཁོང་དག་ས་ལ་བདེ་མོ་ཅོས་ཏེ་ཏྲིས་ཛད། ཉམ་པོ་ཉམ་པོ་ ཀོང་རེ་སི་ཏང་ཅེས་སའིན་ཅོས་འདུག། ཀོང་རེ་སི་ཏེ་ཟ་ནེ་ཏང་སྟོག་སུ་བ་ཏང་སྟེ་ཡོད་ན་ལ་དེ་རིང་ངས་ཀ་ནེ་ཟེར་ལ་ང་ཞ་ཀོང་རེ་སི་པ་ཚང་མ་ཚབ་ཅོས་ཏེ་དེ་རིང་ཚུགས་པ་སུའི་ཕི་ལོག་པ་ས་ཀྱད་ཏང་སྟེ་ཡོད་ནང་མིང་ཕིང་ང་ཛད་ཅིག། ཆད་པ་ཀ་ལ་ཛད་ཅིག། ཀོང་རེ་སི་ཏང་སྟེ་ཡོད་ནང་LUTF ཏང་སྟེ་ཡོད་ནང་BJP ཏང་སྟེ་ཡོད་ནང་དེ་རིང་ཉེ་རང་ན་དབང་ཤུགས་ཡོད་ན་ཕིང་ང་ཛད་ཅིག། ཆད་པ་ཀ་ལ་ཛད་ཅིག། ཇེལ་ཅི་ཁྲིམས་ཡོད་ནང་ཏེ་བོ་ཀ་ལ་ཛད་ཅིག་ཟེར་ཏེ་ང་ཞེ་ལེ། ང་ཞེ་མུ་དཱ་ཁོ་རང་དེན་ན་ཨིན། འོ་ཟེར་ཚང་མ་མི་ཆ་ཅེས་སི་ཕིའ་སིགས་ཤེ་ཌུལ་ཁྱོང་ཟེར་ཏེ་ལེ། སྐྱོད་པ་སང་སྤེ་ར་ཁག་ཅན་ཚང་ཀ་ང་ཞེ་དག་ས་ཞུས་པིན། ད་ཨིལ་སྟིང་ནེ་ཁོང་ངི་ཅ་བ་ཅོ་བའི་མང་པོ་མོལ་འདུག་ག་ལེ། ཅ་བ་ཅོ་བའི་མང་པོ་མོལ་འདུག་པ། ཀ་ཟེར་ལ་ཁྱེ་རང་ཚང་ཀ་ཡོད་ནོག། ཁྱེ་རང་ཚང་ཀ་དེ་ཧྲང་ང་ན་འཛིང་མོ་བཏང་ཙོགས་སེ་སྤེ་ར་དེ་ཟུག་ཞིག་དེ་རིང་ཚུགས་པ་ང་ཞེ་ཟེར་རང་མ་ཟེར་པིན། ང་ཞེ་ཁག་ཨིན་ནོག། མི་མང་སི་ཁག་ཀ་ལ་ནོག། མདང་པྲེས་ཀོན་ཕ་རེན་སི་ནང་ཞུས་པིན། ཨི་རུང་སྒང་པའི་ནང་ང་དེ་ནེ་ཨིན་ན་ཟུག་གི་ལག་ཅིག་རེག་ལག་ཅིག་ན་ཕེད་རེག་གི་ཀིར་ཀ་རི་པོ་ལོ་རེག་བཏང་ནང་ཁོང་སོ་ཤལ་མི་ཌི་ཡ་ཀ་ང་ཏི་ཁལ་སེ་ཀའུན་སི་ལར་སཱ་བི་སལ་ལེད་མལ་ཏེ་མོ་རག་སལ་གོ་ཤེས་ནོག། ཨིན་ནང་ཨི་ཙོགས་སི་སྤེ་ར་ཆེན་མོ་ལ་དྭགས་སི་ས་ཀྱད་ཡལ་ཨིན་ཡོད་ཁན་ནི་ཡལ་ཅེས་སི་འཇིགས་སྣང་ཡོད་ཁན་ནི་སྤེ་ར་ངོ་ནི་ཀ་ཁོང་མ་ན་ཨི་ཤུ་ཕིད་མི་རུག་ལེ་མ་ན་པད། སྐྱོད་པ་སང་དོ་ཞུ་ཅེས་པོ་ང་ཞེ་ཁག་ཨིན་ནོག་ལེ། ང་ཞ་དེ་རིང་ཁོང་མི་ཁོང་ང་པར་སོ་ན་ལི་ཁྱེ་རང་ཅི་འདུག་ཨ་འདུག་ཅང་མ་ཟེར་མིན་ཟེར་ལོ་ལེ། སྐྱོད་པ་སང་དེའོ་ང་ཞེ་ཁག་ཨིན་ནོག། ང་ཞེ་ད་རུང་ཟེར་ཅེན་ལེ། ཡང་ལ་དྭགས་སི་མི་མང་ལྷན་རྒྱས་ཚང་མ་ལ་ང་ཞེ་ལ་བས་ཨིན་ན་ཟུག་ང་ཞེ་ཨོ་ཕིས་ལ་སྐྱོད་འདུག། ཉེ་ཞ་མང་པོ་ཉེ་ཞེ་ཕོན་ནང་སལ་འདུག། ང་ཞེ་ནུབ་ར་ཨི་ས་ཀྱད་དི་ཨ་མ་སལ་ཡོད། བྱང་ཐང་ང་ཨ་ཡོད། ཤང་མ་ཨི་ཡོད་ཟེར་ཡོང་འདུག་ལེ། ད་ང་ཞེ་ཞུ་བ་ཕུལ་ཨིན། དེ་ཙོགས་ད་རུང་སུ་ཡོད་ན་ཨི་ཀ་དེ་རིང་ཡུལ་སྣ་མང་པོ་ནེ་མི་བཞུགས་ཏེ་འདུག། ཁལ་སེ་ང་ཞེ་བློག་པྲེ་སི་ཌེནཊ་འཇིགས་མེད་རབ་རྒྱས་སྐུ་མདུན་ནི་མཛད་ད་ཙོགས་ལ་ཉེ་ཞ་ངོ་ནེ་ཡང་ཕི་ལོག་ག་བིངས་ཏེ་བི་ཌི་ཡོ་མཛད། ཉེ་ཞ་ངོ་ནེ་ཡང་མི་ཌི་ཡ་བོ་ཏེ་ཁོང་ང་འོ་ཏེ་ཚང་མ་སལ་ལ་མཛད། ཏེ་ནེ་ང་ཞ་རྒྱབ་ཤེད་ལ་བིངས་ཏེ་ཨི་ཙོགས་ལ་ང་ཞེ་ཉེ་ཞ་རོགས་ཕུལ་ཨིན་ལེ། སྐྱོད་པ་སང་ཀོང་རེས་པར་ཊི་ཡ་དེ་རིང་ཨོ་པོ་ཟི་ཤན་ནི་ཁག་པོ་ཉེ་ཞ་བཀལ་ཏེ་ནོག། ང་ཞེ་ཉེ་ཞེ་ས་ཀྱད་ཙོགས་སི་ཅི་གའོ་སིགས་ཤེ་ཌུལ་ནང་ཁ་ཏང་འབྲེལ་ཡོད་ཁན་སྤེ་ར་ཅི་ཡོད་ནང་མོལ་ལ་ཛད་ཅིག། ང་ཞེ་ཀུ་ཅོ་བཏང་སྟེ་ཕིང་ཅེ་ནོག་ལེ། ཀའུན་སི་ལར་ཁོང་རང་དང་ཏེ་ནེ་ངེ་ཨི་ཟམ་པ་ཅོས་ཡོད། ཨ་ལམ་ཅོས་ཡོད། ཨ་ཀ་ཆུ་ཕིངས་སོ་ནེ་རྩི་རུག་བཏང་འདུག་ག་ལེ། ཨ་ཅོ་ལ་ངེ་ཏེའོ་ཞུ་བ་ཕུལ་ཨིན། ཀའུན་སི་ལར་ཞིག་ལྡན་པ་ན་ཕར་ལ་ཡང་ཅི་ཅོ་ནོག་ལེ་ཏེ་ནེ། མ་ནོག་ལེ། དེ་རིང་གལ་ཏེ་སྐད་ཀིར་ཀེཊ་རྩེ་ཁན་ཅིག་ང་དེ་རིང་ཀིར་ཀེཊ་རྩེས་པིན་ཟེར་ཕོ་སོ་སྟན་ན་དོ་ཨེ་ཆ་ཆ་སི་སྤེ་ར་ཨིན་ནོག་ལེ། འོ་དེ་ན་ད་ལས་མི་ནོག་པ་དེ་ནེ། དེ་རིང་ངས་པྲེས་ཀོན་ཕ་རེནས་བོས་ཡོང་སེ་ངས་དེ་རིང་ང་ཅི་ཨ་ཟུག་གི་ཨ་མོ་ཧལ་ལེ་ན་ཨ་ཕུའི་ཀ་ཀ་ཡུར་གོའི་ཀ་སི་མེནཊ་བཏང་སྤིན་ཤད་དུ་ལེ། དེ་ཚང་མ་ཤད་ཅེས་སི་སྤེ་ར་ཨིན་མི་ནོག་པ་ལེ། དང་དེ་ཚང་མ་རྩི་རུག་ངས་ཨ་ན་ལམ་ཁྱོངས་སོ་ངས་དེ་ན་འོ་དེ་ན་ངེ་རི་ཆག་ལས་པོ་ཨིན་ནོག་ཧ་ཏི་ཀ་བཞུགས་ཤེས་མ་ནོག། སྐྱོད་པ་སང་འོ་དེའོ་ཤད་ཨེ་ཆ་ཅེས་མི་ནོག་ལེ། ང་ཅག་ཚང་མའི་ལས་ཤད་ཅོ་ཁན་ཚང་མ་ཤད་ན་ནི་མ་ནི་མི་ཌི་ཡ་པ་སང་ཀ་དེ་དང་སྡིག་པ་རེ་ངེ་ཅག་མ་ནི་མི་ནི་གན་ཊ་ཅིག་གི་པྲེས་ཀོན་ཕ་རེནས་དང་འདུག་ཅི་པ་ཟེར་ན་ཡུལ་རེ་རེ་རེ་ཟུག་ཤད་འདུག་ག་ལེ། དེའོ་ང་ཏི་ལས་པོ་ནོག། དེའོ་ཨེ་ཆ་ཅེས་སི་སྤེ་ར་མ་ནོག། ལ་དྭགས་ལ་ཕན་ཅེས་སི་སིགས་ཤེ་ཌུལ་པི་ཀ་ངེ་རི་ཁ་ནེ་ཅང་བིང་ང་མི་རུག། དེའོ་མོལ་ཅེས་ཟེར་ནོག། དེ་རིང་མི་ཌི་ཡའི་མདུན་ལ་ལ་དྭགས་པ་ཚང་མའི་མདུན་ལ། དེ་ཙོགས་མ་ནེ་ང་ཅག་ཟེར་རང་མེད་ལེ། སྐྱོད་པ་སང་ཞུ་བ་ཕུལ་ཨིན། དེ་ཙོགས་སི་ཆང་ཆུང་ནི་དེ་རྩི་རིག་བི་རིག་གི་པོ་ལི་ཊིགས་སི་ན་མ་སྐྱོད། ཨི་སྟིང་ནེ་དེ་ནེ་ང་ཏང་ཡང་ཅི་དོང་མི་རག་ག་ལེ་ཅང་། ཡང་ཅི་དོང་མི་རག། ངེ་ཅག་ཅི་དོང་དྲི་བ་ན་མོལ་ལ་ཛད་ཅིག་མ་ནེ། ཨ་ལེ། ཨི་ཟུག་ཡ་ལེ་དེ་སེ་ཀི་ཨི་སྤེ་ར་ཅིག་ཅིག་ཨེཌ་ཅོ་གོ་ཤེས་པོ་ཁག་ཅན་རག་པིན་དང་། མ་ད་མི་གུན་ལ་ཀ་ཟུག་ཤེས་ཡུ་ཧ་གོ་ཅི་ཤེས་ལེ་ཀིན་མ་ཧེ་རན་ཚོར་ཧ་བབ་ཚོར་སི་སི་ས་པིན་དོ་ཨ་ཀ་ཆ་ཁན་གུན་ནེ་ཧ་ལ་ལེ་ཨ་ཀ་གཟིགས་ས་ནི་ཀ་ཁམ་པའོ་ས་རི་ཡ་བཏང་སྟེ་སི་མེནཊ་བཏང་སྟེ་སི་ལེབ་བཏང་སྟེ་རྩིགས། ད་ཡུ་ཊེམ་པོ་ར་རི་ཨིན་ཟེར་དུག་ག་ལ་ལེ། སོང་པ་ཨི་སང་མ་ཡང་མི་གུན་ལ་མགོ་སྐོར་ཅེས་ཡ་ཧ་བབ་བཏང་ཅེས་ཡུ་ནོ་འོ་ན་ཟེར་སོ་ཨི་ཙོགས་ སྤེ་ར་གུན་སི་སི་གུན་ནེ་ཞལ་ཏ་ནེ་ཁྱོང་ན་ལ་དྭགས་པའི་ཕི་ཡ་མ་ཡ་མཚན་ཁྲེལ་བ་ཆ་ཅེས་སི་ཟུག་དུག་ག་ལ་ལེ། སོ་དེ་ན་ཞུ་ཅེན་ཐེང་ཀིའུ། ཡང་ཉེ་ཞའི་དྲི་བ་ཡོད་ན། སི་སི་སབ་སའིཌ་ག་སྐྱོད་དེ་སྟིང་ན་དེ་ནེ་སི་སི་དེའོ་མོ་ལགས་ཀྱི་ཨི་སྤེ་ར་ངའི་མདུན་ལ་མ་དང་ཁྱོང་མ་ཁྱོང་ཨི་དོན་ཚེ་སྤེ་ར་ང་ཁ་ཚེ་པ་སུ་ཅང་ཟེར་ར་མེད་ལགས་ཟེར་པ་དེ་ག་འཇིགས་མེད་ལེ་ཅི་མོ་ལེ། ལན་ཅིག་ཁྱོང་ཟེར་ལ། ཨོ་ལེ་སི་སི་སབ་ཁོ་རང་སའིཌ་ག་སྐྱོད་དེ་ཨིན་པ་ལེ། སའིཌ་ག་སྐྱོད་དེ་ཨིན། དང་ཀེམ་ཨོན་ཀེམ་ར་མོལ་དུག་ཁོང་ཨ་ཀ། ད་དེ་དྲི་བ་ཁོང་ཨ་དྲི་དགོས་པ་ངེ་ཅི། བི་ཌིའོ་ཅིག་གཉིས་ཤིག་ན་གཟིགས་ཏེ་ཨ་ཏོ་སི་སི་ཨི་སྤེ་ར་ངའི་མདུན་ལ་ངའི་ནོ་ལེཇ་ན་མ་སོང་མོལ་ཏ་མོལ་ལགས་པ་ལེ། ཨོ་ཕིས་ན་མ་ཆ་ནོག་ཡ་ལེ། སི་སི་སབ་ཤ་མི་ཊུར་ཙ་ན་སི་སི་སབ་དེ་ན་སའིཌ་ག་སྐྱོད་དེ་ཁོང་མོལ་ལ་མི་རོ་ལེ་སྒོ་བོ་ཏུག་མོལ་ལ་མོལ་ལེ། ཨོ་ཅི་མོལ་ཏེ་ནོག་ལེ། ཁོང་ལེ་ཀ་ལམ་ཕིང་ཟེར་སྤིན་ཨ་ཅོ་ཟེར་སྤིན་འོ་དོ་སྐྱོད་དེ་ནོག་པ་ལེ། མོལ་བ་ནོག་ལེ། ཨི་ཀ་ཡ་ལེ་ཨེ་ཌི་ཤ་ནལ་ཅིག་ཅིག་ཡ་ལེ། དག་ས་སི་སི་སབ་པེ་ཏེ་ཨེགས་ཀིའུ་ས་ལ་ན་ང་མ་ནེ་མ་ཐོང་ཟེར་ན་ལ་ལོ་གཅིག་སོང་ང་ཞེ་ཨི་ལེག་ཤན་ཀེམ་པེན་ནི་མུ་དཱ་པིན་བི་ཇེ་པི་ཁུ་རི་མེ་ག་རེ་ལི་ཟ་ནེ་ཨི་གུན་ལ་ཨན་སར་བཏང་དུག། ད་རུང་ཌི་ཕེ་མེ་ཤན་ཀེས་བཏང་ལོ་པྲུབ་ཅོ་མ་ཡིན། ནོ་ཊིས་མེད་ན་ཨིན་ཊར་ནེ་ཤ་ནལ་ལེ་མ་ཟེར་ན་ལེ་ཤུ་ཁུ་རེ་ཡོ་ཤུ་གུན་ཟེར་ཁོ་ནེ་ས་ན་མི་རོ་ལེ་ཨིན་ཊར་ནེ་ཤ་ནལ་ལེ། ཉེ་ཞ་ཡོད་དོ་ནོག་པ། ཉེ་ཞ་སྐ་བར་མཛད་དོ་ནོག་པ། ཀོན་ཝེན་ཤན་པོ་ཟ་ནེ་ ཀོན་ཝེན་ཤན་ཟ་ཙ་ན་ཉེ་ཞ་སྐ་བར་མཛད་དོ་ནོག་པ། ཡི་ཤུ་གུ་ཡིན་ཟེར་ཏེ་ཁོང་ནེ་ལྟ་ན་མི་རོ་ལེ། ཅིག་ཅིག་ལྟོས་ཡ་ལེ། ངེས་པ་དེ་ན་ཕི་ང་ཞེ་ཁལ་ཙེ་ས་ན་སི་ཁག་པོ་ཤེས་རབ་ས་ཡ་བ་ཀ་ལེ་ཡོད་དོ་ནོག་ལོ། འོ་དེ་ཚང་མ་སི་སི་ཚུགས་པ་ཁྱེར་ཆ་སི། ཏོ་ཁོང་མ་ཨི་ཤུ་ཕིད་ཟེར་ར་མི་ནུག་ཟེར་དེ་ན་ཕིད་ད་ང་ཅག་དང་ཁར་ཙན་ཅག་ངེ་ཅག་པོ་དེ་མི་ཌི་ཡ་ག་ཕུལ་ལོ་ནོག་པ་ལེ། ཀ་ས། དེ་ནང་དེ་ནི་མདང་ང་ཏང་སི་སི་ང་ཏང་ཤ་མ་སྐྱོད་མཁན་མོ་ཉེ་རང་ཤ་ཐུ་ཕི་ཟེར་འགྲོ་ཨ་ལེ། དེ་སི་སི་ང་ཏང་ལགས་སི་དེ་པོན་ཅིག་ཊུར་ཅིག་མཛད་ན་དེ་བ་པ་ཏ་སྐྱོད་འགྲོ། དེ་ཊའིམ་མི་ཀ་ཉེ་རང་ཁ་ཚེ་དེ་ནས་སའི་རི་ཀ་དེ་ནི་བཞུགས་སེ་མི་རུག་པ་དེ་ན་ཡུལ་པ་རེ་ཡོད་མོ་ལ་ང་ཅག་མ་ཟེར་ང་ཅག་པ་ཏ་མེད་ཟེར་མཁན་དེ་ཡང་དང་བི་ཌི་ཡོ་ཚང་མ་ཅིག་ཉིས་ཤི་ན་ཚོར་ཏེ་ཡོད་འགྲོ། ཡིན་ནོ། ཉེ་ཅག་ཀ་ས་ཀ་ས། དེ་ཡུ་པྲེས་ཀོན་ཕ་རེན་སི་དང་ཨ་ཙ་ཨ་ཅོ་ལེ་ཨ་ཅོ་ལེ་གོ་མ་ང་དོ་དྲི་བ་དྲིས་པ་ཡ་ལེ། ཁལ་ཙེ་ར་པོ་པུ་ལེ་ཤན་ཙམ་མ་འགྲོ། མན་ད་ཉེ་ རང་མན་ཤི་ཨ་ཤི་པི་ལིས་ཨ་ཅོ་ལེ། མན་ང་ཟེར་པ་ཡ་ལེ་500་དོ་ལེ། བིལ་ཀུལ་བིལ་ཀུལ་བིལ་ཀུལ། ཨིན་ང་ཨིན་ཨིན་ནོ། སི་སི་སབ་དེ་སའིཌ་ཀ་སྐྱོད་ཅེས་པོ་ང་པ་ཏ་མེད་པིན་ཨ་ཅོ་ལེ། སོང་པ་ཏ་མེད་པ་ནོག་པ། ཁོང་ཊུར་ཤེ་ཌུལ་ལ་མི་རུག་པ། དེ་རིང་ཚང་མ་སྔ་ན་དེ་ན་ཞུས་པ་ཨ་ཅོ་ལེ། མདང་གལ་ཏེ་སི་སི་སབ་ཀ་སྐྱོད་ཅེས་པིན་ན་ང་ཀ་ཁྱེར་དགོས་པ་ད་ལེ། ཀམ་པི་ལེན་ད་ག་ནོ་ང་ནོག་པ། གལ་ཏེ་སི་སི་སབ་ཅི་ཏོང་ཨན་སར་དགོས་ཤེས་པིན་ན་ངེ་ཀ་ན་ངེ་ཀ་དྲི་ཅེས་པིན་པ་ལེ། ང་སྟང་ཅེས་པིན་པ་ཨན་སར་ཚག་དོ་ང་དེ་ཡ་མེ་རག་ད་དེ་ཀ་ཁྱེར་མཁན་ཚང་མ་ཁོ་རང་དེ་ཀ་ན་ཤེས་མཁན་ཁ་ཅིག་བུ་ནེ་ནོག་དོ་ང་ དོ། ལེ་ཀིན་འོ་དེ་ན་སྤེ་ར་ཅིག་ཁག་ཅན་འོ་འདུག་པ་ཅོ་ལེ་ཡ། འོ་དེ་ན་སྔ་ནེ་གོ་བ་ཁོ་ནེ་ནོ་ཊིས་ན་མ་རེ་དག་ས་གོ་བ་ཨ་ཅོ་ལེ་སྤོ་སེ་མ་པེག་མ་ཆ་ཡིན་ཡ་ལེ། སྔ་ནེ་གོ་བ་མོ་ལ་མི་རོ་ནི་ངེ་ཅག་ཚང་མ་གཟིགས་སེ་ནོག་པ། ཁོ་ནེ་མོ་ལ་མི་རོ་ངེ་ཅི་ནོ་ཊིས་ཡང་དོ་བ་ས། འཇམ་དབྱངས་ངི་ནོ་ཊིས་ན་འཇམ་དབྱངས་སི་སི་ཡོད་ས་ན་ཕ་ལ་ནོ་ཊིས་ན་འོ་ཟེར་ཁོ་མི་ཌི་ཡ་ག་མོ་ལ་མི་རོ་ད་གོ་བ་ལེ། དེ་ནེ་སི་སི་སབ་ག་ཟུག་མོལ་དོན་ཁོ་ནེ་ནོ་ཊིས་ན་མེད་ཟེར་ན་དོ་ཅི་མོལ་ལེ་ཅོ་ལེ། ཀ་ས། ཡ། དག་སེ་ཀ་ཡ་ལེ། ཀ་ས། སི་སི་དང་བི་ཌི་ཡོ་སི་སྟེ་ཊི་མེན་ཊི་ནང་ཅིག་ཅིག་ཉེ་རང་ཟུག་ཏུ་འདུག་ཀི་ཕྱང་ཀོན་སི་ཊི་ཊུ་ཨེན་སི་ཁོ་རེ་ནང་ཁོ་བ་ཨི་ཤུ་སི་མ་མང་པོ་ཡོད། जिसके बारे में ཕྱང་ཀོན་སི་ལར་ खासकर ས་ཀྱད་དི་སྐོར་ལ་ ཀ་རེག་སྤེ་ར་ས་ལ་མི་རུག་ཞུ་རུ་ག་ལ་ལེ། དེ་སྐོར་ལ་ཙ་ཞིག་མོལ་ལ་ལེ། ངས་དེ་བོ་ཤਾཡད་ཨི་སང་ང་ལ་ངའི་པོ་ལི་ཊི་ཀལ་རི་ལིས་ཨ་ནང་ཟེར་སྤིན་ཧ་ལ་ལེ། ཁོ་ནི་2007ནི་ནང་ས་ཀྱད་ཅིག་དང་སྟོག་ཟེར་འདུག་དེ་ཟ་ནང་ཟེར་2007ནི་ནང་ང་དྲུག་པ་སི་ལིན་ཡོད་པིན་ཟེར་སོང་ལེ། ངས་དེ་ཟ་ནེ་སི་སི་སབ་དེ་བོ་ཞུ་རུག་སི་སི་སབ་བི་ཤུ་གུ་ཀ་ཁུར་བཏང་འདུག་པས་ཅི་ཤེས་ཡོད་ད་མེད་ང་ཧ་མ་གོ། ཁོ་ནེ་ཟེར་འདུག་ར་ཇད་ལ་རི་སོར་ཊི་ཙི་ག་བཏང་སེ་འདུག་ཟེར་ཏེ་ངེ་ཞེ་མི་ཌི་ཡ་ནང་ཁོ་ཡོད་འདུག་རི་སོར་ཊི་ཙི་ག་འདུག་མི་རུག་ལེ། ཟེར་རག་པིན་པ། རི་སོར་ཊི་ཙི་ག་ལ་ཕྱང་ཀོན་ས་ས་ཀྱད་བཏང་སྟོག་ཟེར་ཏེ། ངས་ཟེར་ངེ་ཞ་སའིཌ་ག་སྐྱོད་ཊི་སི་པི་ལ་དུན་ལ་ངེ་ཞ་ཚང་མ་དེ་རིང་གཟིགས་ཏེ་ནོག་རི་སོར་ཊི་དུ་བ་རན་ཊག་འདུག་དེ་ཀ། དེ་ཀ་ར་ཇད་མིལ་ཟེར་ཏེ་རན་ཊག་ཅིག་འདུག་ཧ་ལ་ལེ། དེ་ནེ་ཁོ་ནེ་ལོ་ཧ་ལ་ཨིན་ཀུའི་རི་ཅང་ཟེར་ན་ངས་ཟེར་2007ནི་ནང་བཏང་སྟེ་ཡོད་ན་2007ནི་ནང་རྒྱལ་དབང་རྒྱལ་སབ་ཁོ་རང་ངོས་ནེ་ཞུ་བ་ང་ཞེ་སར་ཀར་ཡོད་པིན་ཟེར་ཏེ། དེ་འཇབ་ཁོ་རང་ངོས་ནེ་སར་ཀར་ཡོད་ཟ་ནེ་ས་ཀྱད་བཏང་སྟེ་ཡོད་ན་ཨིན་ཀུའི་རི་ཁག་པོ་ལོ་ཨིན་ཕོར་སི་མེན་ཊི་ཨེ་ཇེན་སི་ཚང་མ་དེ་རིང་ཁོ་ནེ་ལ་ཡོད་ཀྱག་ཕྱང་ཀོན་ས་ལ་ལ་ཅི་ཅོ་ཏེ་ཇབ་བབ་ཀེ་སོ་པུ་རུཕ་ཧེ་ཏོ་ཇའོ་ཨུ་ཁ་རོ། མོ་ནོག་ལེ། ང་ནིང་དེ་ཀ་རི་སོར་ཊི་མཐོང་བ་མི་རུག་རན་ཊག་མཐོང་འདུག་ཡ་ལེ། ད་སི་སི་སབ་བི་ཟེར་འདུག་ཨི་ནི་རི་སོར་ཊི་ཙིག་འདུག་ཟེར་ཏེ་ང་མ་ནེ་མ་མཐོང་། ངེ་ཞ་དེ་ཀ་རི་སོར་ཊི་མཐོང་སྟེ་ཡོད་ན་110%་གོ་མ་ང་སོང་སྟེ་བིང་སྟེ་ངེ་ཡོད་དེ་བི་ཀ་ཨོབ་ཇེག་ཤན་ཅོ་ཅི་ཅོ་གོས་ནང་ཅོ། བ་ཀི་ཁོ་ནེ་དེ་ཀ་ནེ་ཨིན་ཌའི་རེཀ་ལི་ཉིང་སྟམ་ཤ་འདུག་ཟེར་རན་ཅིག་དང་ཀ་སིག་མོ་ལེ་ཡང་ཆུ་ཀ་ཊར་གེཊ་ཅོ་རུག་ངེ་ཀོན་སི་ཊི་ཊུ་ཨེན་སི་ན་ཀ་ལེ་མ་ཆག་ལ་ཟ་འདུག་ང་མཐོང་ང་སའིཌ་ལ་ལེབ། དེ་ཨིན་ཌི་ཡན་ཨ་མིན་ཨིན་ཊར་ནེ་ཤ་ནལ་ལེ་ཝལ་ནེ་ཕྲུ་གུ་ཚང་མ་དེ་རིང་གི་ཀ་ཁོ་ནེ་ཨིན་སི་ཊི་ཊུཊ་ལ་ཡོངས་ཏེ་ཡོན་ཏན་སྦྱངས་འདུག་དེ་ནེ་མི་གཅིག་གཅིག་གི་དེ་བས་སང་ཆེ་ཡ་ཡང་གཅིག་གཏོང་ཞིག་ཅི་བཞག་ཅི་བྱུང་ཡིན། དེ་ངས་སི་སི་ནི་ཁོ་ནེ་ཀ་ཨང་ཆུབ་གུ་ནེ་1%ནི་ཀོན་ཊི་བིའུ་ཤན་ད་རུང་ལགས་ལ་མ་བཏང་ཡོད་འགྲོ་ས་མ་རག་ལ་སོང་པ་ད་ང་ཀ་སིག་མོ་ལེ་ཀ་ཨང་ཆུབ་ཀ་ཡོག་སོང་སྟེ་ཉེ་རང་ཡི་ས་ཀྱད་དེ་ཨིན་ཀུའི་རི་ཅོ་ཟེར་ན་ཨེ་ས་ལ་དྭགས་པ་ངས་ང་རང་མོ་རལ་རི་སི་པོན་སི་བི་ལི་ཊི་ལྟ་ན་ང་ཏེ་ཟེར་ཕོད་ཅེས་མི་རག་ཟེར་ཅེས་སང་མི་རག་སོང་མ་སོང་། དེ་ཟ་ནེ་ཡུལ་པ་ཐ་དེ་བཏང་སྟེ་འདུག་ཀོན་སིལ་ཐ་དེ་བཏང་སྐྱག་ཁོ་ནེ་དེ་ཀ་ཨིན་སི་ཊི་ཊུཊ་རྩིག་གིན་འདུག་མ་ནེ་ཨིན་ཊར་ནེ་ཤ་ནལ་ནེ་ཤ་ནལ་ལེ་ཝལ་ཕྲུ་གུ་ཚང་མ་དེ་ནང་ཀོ་ཊྲེ་ནིང་བཏང་འདུག་ང་ཏང་ལོ་ཀལ་ས་མང་པོ་བཏང་འདུག་ཡུལ་གུན་ལ་ཧོམ་སི་ཊེ་ཀོན་སེབ་སོ་མོ་སོ་མོ་ཁྱོང་འདུག་སོང་པ་ཁོ་ནེ་ལགས་ལ་བེ་ནི་ཕིཊ་ཅིག་མ་ནེ་ནོག་སན་ཅིག་བཏང་མ་མཐོང་ཡ་ལེ། བ་ཀི་སི་སི་སབ་ཁོ་རང་རྒྱུས་སུ་ན་ཁྱོང་ཞིག་བ་ཏའོ། ང་ཡ་ཨོ་ཕིས་ལ་སྐྱོད་ངས་དེ་ནེ་ཉེ་རང་ཀླེ་རི་ཕི་ཀེ་ཤན་བཏང་ཇུ་ལེ། ཀ་ས་དག་ས་ཡ་ལེ། ཁལ་སེ་ཡ་སི་སི་སབ་ཅིཕ་ཇས་ཊིས་བཀྲ་ཤིས་རབ་བརྟན་སྐུ་མདུན་ནི་ཨི་ཟུག་གི་ན་སྐྱོད་དེ་ནོག་ཨི་ཝེན་ཊི་ན་སྐྱོད་ད་ལེ། དེ་ན་ཤམ་མི་ཀའུན་སི་ལར་ཇེ་སེ་ང་ནོག་རྡོ་རྗེ་མ་ཐུ་སབ་ནོག་ང་ཞ་འོན་ལ་ལོན་ལེབ་ལེ། ཀོ་ཌི་ཤོག་ན་ཤམ་མི་ཀའུན་སི་ལར་ཚང་ཀ་སྐྱོད་ད་ལ་ཧེ་ཟེར་ཟེར་ཨིན་ཅིག་དེའོ་མ་ནེ་དེའི་སྟིང་ནེ་ཁོང་ཀ་རུ་ཆ་ཅན་ཅི་ཆ་ཅན་སུས་བུན་ཅན་ཟེར་མཁན་ཚང་མ་སོང་པ་ད་མེད་པིན་ལེ། སྐྱོད་པ་སང་དེ་ཕི་ཡ་དག་ས་ཁོང་ཅི་ཡ་མ་སྐྱོད་པིན་ཟེར་ཅེས་པོ་ཁལ་སེ་པ་མིང་གོ་ཞིག་ངེག་འདུག་ཁོང་རང་མང་ཆ་པོ་ཁོང་ཕྱོགས་ཟད་མཁན་ཨིན་ཅེ་འདུག་ཨེན་ཨི་ཀ་ཡ་ལེ་ཨེ་ཌི་ཤ་ནལ་ཁོ་ནེ་དེ་ན་པྲོ་གྲམ་པའི་སྟིང་ནེ་ཉེ་ཞ་མི་ཌི་ཡ་བརྒྱུད་དེ་གཟིགས་ཏེ་ཡོད་འགྲོ། ཁོང་འོ་ཏེ་ཟེར་ཐང་མོལ་ལ། ཟེར་ཐང་འོ་ཏེ་ཐང་བི་ཀ་ཐོ་རེ་ང་ཏང་ཡར་ལ་ཧིས་ཧོ་ལི་ནེས་ཕེབས་ཤེས་ཟེར་ནོག། ཏེ་བོའི་པྲི་པ་རེ་ཤན་ལ་ཆེད་ཟེར་ཏེ་མི་ཌི་ཡའི་ནང་ཁུ་བ་བཏང་སེ་འདུག་པིན་ཧ་ལ་ལེ། ས་ཀྱད་ལ་ཏེ་བཙུགས་ཤིག་ཡོད་པིན་ན་ང་ཡ་ཆ་ཆ་འོ་ནི་ཌོ་ཀུ་མེནཊ་ཡང་མ་གང་ཏེ་ལ་RSS པ་མི་ཡོད་ཀྱག་ཡ་ལེ་ཡ་ཨའི་ཀཱཌ་པྲུཕ་ཡོད་མི་ང་ཞེ་ལ་ཡ་ཤི་ཚང་མ། ལེ་ཀིན་ཏེ་སར་པྲའིཛ་བི་ཟིཊ་དང་མི་གུན་ལ་ཀ་བིན་དང་ཉམ་པོ་ཏེ་ཀ་ཁ་ལ་ཙེ་པ་གང་མོ་མི་རུག་པིན་ཡ་ལེ། ཨ་ནི་གཏིང་མོ་སྒང་ནེ་སྐྱོད་ཁན་ནི་ཡང་ཁོ་རང་BJP ཝར་ཀར་རང་མང་པོ་འདུག་པིན། སོང་པ་སང་བི་ཌིའོ་ན་ཝོའིས་པོ་ཁ་ལ་ཙེ་པ་ཅིག་པེ་ཨིན་ན་གཏིང་མོ་སྒང་པེ་ཨིན་ན་ཡ་BJP ཝར་ཀར་རི་ཀ་ནེ་ལེབ་ཁན་ཡོད་ཏེ་ཚང་མའི་ཝོའིས་ཨིན་ཅང་ཟེར་ཤེས་ཤེས་མི་རུག་ག་ལ། ལེ་ཀིན་ཀི་ལེར་ཀཊ་ཨིན་ནོག། མི་ཌི་ཡའི་དུན་ལ་ཉེ་ཞེ་ལ་ཏེ་སིལ་དར་ACR གུན་ནེ་ཞུགས་ཨི་བིལ་ཌིང་བོ་རྩིག་ག་ལ་ང་ཞེ་པར་མི་ཤན་མ་བཏང་སྤིན་རག་སྤིན་ཨེ་ལོཊ་མེནཊ་མེད་ཟེར་ཁན་བོ་ཀི་ལེར་སོང་། ཚང་མ་ལ་ཇུ་ལེ། ཨི་ཨེ་བི་ཌེནས་པོ་ན་ཇུ་ལེ། སོ་རི་ད་ང་ཞིག་ཨེཌ་ཅོ་ཅེས་རག་ག་ལེ། ཁྱེད་ཅག་ང་གོ་མའི་བི་ཌིའོ་ནང་ཞུས་པིན། དག་ས་ཡང་ཞུ་ནི་ཡ་ལེ། དག་ས་གལ་ཏེ་ཁོ་གལ་ཏེ་ཊེན་ཌར་བཏང་སེ་ན་ཨོག་ཤན་སོང་སྟེ་ན་ཨོག་ཤན་ནི་ནོ་ཊིས་པོ་ཨོག་ཤན་ནི་སར་ཀུ་ལར་བོ་ཨོཕ་ལའིན་སོང་སྟེ་དོ་ཨོན་ལའིན་སོང་སྟེ་དོ་ང་ཡ་ལྟ་ན་ཟེར། བིལ་ཀུལ། ཨོག་ཤན་སོང་སྟེ་ན་སྐྱོད་ད་ལེ། གལ་ཏེ་ཁོ་གི་རི་བི་ཀེན་ཊིན་ནི་ཊེན་ཌར་སོང་སྟེ་ན་ཊེན་ཌར་ནི་ནོ་ཊིས་པོ་ལྟ་ན་ཟེར། སྐྱོད་ད། དང་ཁོས་ལྟ་འདུག་ཅིག་ཤུགས་ལྟ་འདུག་ང་ཏང་ལྟ་མ་ལྟ་ཟེར་བ་ཁོ་ཁོ་རང་ཕའིལ་ཅང་ཟུག་ཤིག་ལྟ་རུག་ཁོ་རང་ངིས་ཀ་ལྟ་རུག་ཡ་ལེ། སི་སི་སར་བང་ལྟ་རུག་ད་འོ་དེ་ཁོ་ཨེ་ཕི་ཌེ་བིཊ་པོ་ང་ཡ་པབ་ལིག་ཟ་ད་ལེ། བིལ་ཀུལ། གལ་ཏེ་ཏེ་སི་ན་ད་དང་ཟེར་ན་དང་ཁོ་མོལ་ལག་པིན། གི་ང་ཡ་ཡུ་ཏེ་སི་ཚུགས་པ་ལོ་རེ་རེ་ན་ཁོ་ཨི་ཨེ་ཕི་ཌེ་བིཊ་པོ་རི་ནིའུ་ཆ་མོལ་ལ་རག་པིན། ད་ནེགསྚ་ཊེན་ཌར་བོ་ནེགསྚ་ང་ཏི་གི་རི་བི་ཁོ་ཀེན་ཊིན་ནི་ཊེན་ཌར་བོ་ད་ང་ཏི་ལོ་ཀལ་ཕྲུ་གུ་ཞིག་ཐོབ་དགོས་ད་ལེ། པ་ཀ། དེ་རིང་ཨི་ཀ་ན་ངེད་ཅག་ཚང་མའི་ཐྲུ་ང་ཡ་དེ་རིང་ཞུ་བ་ཕུལ་ལེན། ལགས་སེ་ན་ཙམ་ཞིག་གི་རི་བི་ཀེན་ཊིན་ཡོད་དོ་སི་པེ་ཀེན་ཊིན་ཡོད་དོ་ལགས་པ་ཕྲུ་གུ་ལ་ཐོབ་དགོས་སེན་ལེ། ལགས་པ་ཕྲུ་གུ་ལ་འདོད་པ་འདུག་ཀེན་ཊིན་ཧྲུལ་ཆ་སེ་འདོད་པ་འདུག་ཏེ་ཀེན་ཊིན་ཚང་མ་ལགས་པ་ཕྲུ་གུ་ལ་ཐོབ་དགོས་སེན། དེ་རིང་ང་ཨི་ཀ་ན་ཞུ་བ་ཕུལ་ལེན་ལེ། ཡང་པོ་ས་ཀྱད་པོ་ཁོང་ང་ད་རུང་མ་བཏང་ཡོད་དེ་འཇིག་ཏེ་ཀར་རྩིག་ཅེས་པོ་ལ་ཁོང་དག་ས་ཁ་ལི་ཅོ་དགོས་སེན། དག་ས་སྐོར་ཕིང་དགོས་སེན་ལེ་ཏེ་ཡང་ནེ། ཁ་ས་ཐུགས་རྗེ་ཆེ།